ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܦܪܝܫܘܬܐ ܕܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܝܠܗ ܕܐܗܐ ܐܪܚܐ ܝܠܗ ܦܐܪܝܐ، مثمر، معطاء، ܓܘ ܙܘܕܐ ܡܢ ܚܕ ܚܩܠܐ. ܚܩܠܐ ܩܕܡܝܐ ܕܡܠܦܢܘܬܐ ܘܬܪܒܝܬܐ، ܟܕ ܗܘܝܐ ܝܠܗ ܡܠܦܢܐ ܘܚܝܘܪܐ ܬܪܒܝܝܐ ܠܡܬܚܐ ܕܙܘܕܐ ܡܢ 40 ܫܢ̈ܐ، ܚܕ ܣܗܡܐ ܡܢܝܗܝ ܓܘ ܡܠܦܢܘܬܐ ܣܘܪܝܝܬܐ. ܚܩܠܐ ܬܪܝܢܐ، ܚܩܠܐ ܕܓܠܝܘܢܘܬܐ، ܟܕ ܝܠܗ ܡܡܬܠܢܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܓܘ ܡܕܒܪܢܘܬܐ ܕܬܚܒܪܬܐ ܕܓܠܝܘܢܝ̈ܐ ܕܟܘܪܕܣܬܢ، نقابة صحفيي كردستان. ܚܩܠܐ ܕܬܠܬܐ ܝܠܗ ܚܩܠܐ ܕܣܦܪܘܬܐ ܘܣܝܘܡܘܬܐ، ܟܕ ܝܠܗ ܚܠܦ ܪܫ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، ܘܗܪ ܗܕܟ ܝܠܗ ܚܠܦ ܪܫ ܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܡܢܦܩ ܠܗ ܐܗܐ ܚܘܝܕܐ، ܗܝ ܕܝܠܗ ܡܓܠܬܐ ܕܣܦܪܘܬܐ، ܘܐܦ ܡܕܒܪܢܐ ܕܣܝܘܡܘܬܐ، مدير التحرير، ܕܡܓܠܬܐ ܕܡܢܦܩ ܠܗ ܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ، الاتحاد العام للأدباء والكتاب في العراق، ܗܝ ܕܝܠܗ ܟܬܘܒܐ ܣܘܪܝܝܐ، الكاتب السرياني. ܥܡ ܕܐܗܐ ܝܠܗ ܡܚܦܛܢܐ ܘܥܒܘܕܐ ܓܘ ܚܩܠܐ ܐܘܡܬܢܝܐ. ܐܪܚܢ ܝܠܗ ܬܪܒܝܝܐ ܘܓܠܝܘܢܝܐ ܘܟܬܘܒܐ ܡܝܩܪܐ ܐܟܕ ܡܘܪܕ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܐܟܕ، ܐܝܟ ܐܪܚܐ ܡܝܩܪܐ ܓܘ ܚܘܪܙܐ ܕܣܘܕܐ ܕܝܠܢܝܐ. ܪܒܐ ܒܫܝܢܐ ܡܝܘܟ. ܒܣܝܡܐ. ܪܒܝ ܡܝܩܪܐ، ܝܥܢܝ ܐܚܢܢ ܟܠܢ ܝܕܥܚ ܫܡܐ ܕܡܝܩܪܘܬܘܟ ܫܪܝܪܐ، ܝܥܢܝ ܝܠܗ ܡܝܩܪܐ ܢܕܪ ܡܘܫܐ ܡܘܪܕ. ܐܚܟܝ ܦܝܫܐ ܝܕܝܥܐ ܓܘ ܡܨܥ̈ܐ ܓܠܝܘܢܝ̈ܐ ܘܣܦܪ̈ܝܐ ܘܝܘܕܥܝ̈ܐ ܒܫܡܐ ܕܐܟܕ ܡܘܪܕ. ܐܝܟ ܚܕ ܫܡܐ ܣܦܪܝܐ، ܐܚܢܝ ܒܐܙܚ ܕܐܗܐ ܫܡܐ. ܒܘܩܪܐ ܩܕܡܝܐ ܪܒܝ، ܘܠܦܘܬ ܐܗܐ ܥܘܬܕܐ، مقدمة ܕܐܡܝܪܐ ܠܝ، ܝܠܗ ܒܘܬ ܕܘܪܐ ܕܐܝܬ ܗܘܐ ܠܘܟ ܓܘ ܚܩܠܐ ܕܡܠܦܢܘܬܐ ܘܚܝܘܪܘܬܐ ܬܪܒܝܝܬܐ، الإشراف التربوي، ܚܫܒܢ ܓܘ ܘܙܝܪܘܬ ܬܪܒܝܬܐ ܟܝܢܝܬܐ ܝܠܗ، ܘܚܕ ܣܗܡܐ ܡܢܗ ܝܗܘܐ ܓܘ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ. ܝܗܒܬ ܗܘܐ ܠܢ ܚܕ ܡܢܗܪܬܐ ܒܘܬ ܕܐܗܐ، ܐܡܪܚ ܡܫܩܠܐ، مرحلة. ܒܣܝܡܐ ܪܒܐ، ܫܠܡܝ ܘܐܝܩܪܝ ܩܐ ܟܠ ܚܙܝܢ̈ܐ ܡܝܩܪ̈ܐ، ܟܠ ܐܝܟܐ ܕܝܢܐ. ܕܘܙܘܬܐ، ܝܢ ܗܘܐ ܐܝܟ ܚܕ ܡܠܦܢܐ ܡܢ 78 ܗܠ 92، ܘܒܬܪ ܗܕܐ ܐܝܓܗ ܕܝܢ ܡܫܘܪܝܐ ܓܘ ܡܩܪܝܬܐ ܕܠܫܢܐ ܝܡܝܐ، ܒܡܬܚܐ ܟܪܝܐ ܦܝܫ ܠܝ ܡܓܘܒܝܐ ܩܕ ܗܘܢ ܚܝܘܪܐ ܬܪܒܝܬܢܝܐ ܒܬܪ ܚܕܐ ܕܘܪܬܐ ܕܡܘܢܬܝ ܠܝ ܓܘܗ. ܕܠܐ ܫܟ، ܦܘܠܚܢܝ ܓܘ ܡܫܩܠܐ ܕܝܘܠܦܢܐ ܣܘܪܝܝܐ ܝܗܘܐ ܚܕ ܦܘܠܚܢܐ ܪܒܐ ܒܣܝܡܐ، ܣܒܒ ܝܢ ܗܘܐ ܒܓܘܓܐ ܡܢ ܚܕ ܡܢܝܢܐ ܪܒܐ ܡܢ ܡܠܦܢ̈ܐ، ܡܢ ܝܠܘܦ̈ܐ، ܡܢ ܐܒܗ̈ܐ ܕܝܠܘܦ̈ܐ، ܡܢ ܡܕܪ̈ܫܝܬܐ ܓܘ ܐܪܒܝܠ، ܓܘ ܕܗܘܟ، ܐܙܠܢ ܗܘܐ ܘܣܚܒܪܢ ܗܘܐ ܘܬܦܩܚ ܗܘܐ ܥܡ ܣܝܥܬܐ ܕܬܡܐ، ܘܗܪ ܗܕܟ ܓܘ ܕܝܢܐ ܘܫܩܠܒܐ ܘܐܪܡܘܛܐ. ܓܘ ܕܐܢܐ ܫܘܦܢ̈ܐ ܟܠܗ ܐܝܬ ܗܘܐ ܠܢ ܡܕܪ̈ܫܝܬܐ، ܘܐܢܐ ܡܕܪ̈ܫܝܬܐ ܗܠܒܬ ܟܐ ܡܩܪܝ ܠܫܢܐ ܝܡܝܐ ܥܡ ܬܘܕܝܬܐ. ܘܐܢܐ ܦܪܨܘܦܐܝܬ ܡܢ ܫܢܬܐ ܕ96 ܫܩܝܠܢ ܡܫܬܐܠܢܘܬܐ ܕܐܝܟ ܚܝܘܪܐ ܬܪܒܝܬܢܝܐ، ܘܝܘܢ ܦܠܝܚܐ ܓܘ ܕܐܗܐ ܡܫܛܚܐ ܥܡ ܡܕܪ̈ܫܝܬܢ ܣܘܪ̈ܝܝܐ. ܐܝܬ ܗܘܐ ܠܢ ܙܘܕܐ ܡܢ 76 ܡܠܦܢ̈ܐ ܓܘ ܟܠܗ ܐܢܐ ܡܕܪ̈ܫܝܬܐ. ܐܢܝ ܕܝܠܝܬ̈ܐ ܪܒܝ ܦܚܠܬܐ ܝܗܘܐ ܥܡ ܫܘܪܝܐ ܕܬܪܡܝܬܐ ܕܡܠܦܬܐ ܒܠܫܢܐ ܣܘܪܝܝܐ ܓܘ ܐܩܠܝܡܐ ܕܟܘܪܕܣܬܢ، ܐܝ ܕܝܗܘܐ ܒܫܢܬܐ ܕ1992. ܗܕܟ ܝܠܗ؟ ܗܕܐ ܝܠܗ ܒܫܢܬܐ ܕ92، ܝܢ ܗܘܐ ܐܝܟ ܡܠܦܢܐ ܬܡܐ، ܘܝܢ ܗܘܐ ܗܝܪܢܐ ܘܣܢܕܢܐ ܗܠܒܬ، ܚܕ ܡܢܝܢܐ ܡܢ ܕܘܪ̈ܝܬܐ ܥܒܕ ܠܢ ܘܫܘܬܦ ܠܢ ܓܘܗ، ܗܠܒܬ ܝܗܘܐ ܚܕ ܫܪܝܬܐ ܒܣܝܡܬܐ، ܣܒܒ ܒܦܣܘܥܝܬ̈ܐ ܐܚܢܝ ܡܨܝ ܠܢ ܡܣܩܚ ܠܗ ܡܩܪܝܬܐ ܕܠܫܢܐ ܝܡܝܐ ܓܘ ܡܕܪ̈ܫܝܬܢ ܣܘܪ̈ܝܝܐ ܟܠܢܐܝܬ، ܓܘ ܐܪܒܝܠ ܓܘ ܕܗܘܟ، ܫܢܬܐ ܩܕܡܝܬܐ ܝܗܘܐ ܣܕܪܐ ܩܕܡܝܐ ܘܫܢܬܐ ܕܒܬܪܗ ܣܕܪܐ ܬܪܝܢܐ، ܘܗܕܟܐ ܗܠ 96، 97، ܡܛܐ ܠܗ ܩܪܝܢܐ ܕܡܕܪ̈ܫܝܬܢ ܒܠܫܢܐ ܣܘܪܝܝܐ، ܐܠ ܫܘܠܡ ܣܕܪܐ ܫܬܝܬܝܐ، ܘܗܝܓܗ ܐܝܬ ܗܘܐ ܒܘܚܪܢܐ ܕܘܙܝܪܘܬܐ، ܕوزارة، ܝܥܢܝ امتحانات وزارية ܐܝܬ ܗܘܐ ܓܘ ܐܩܠܝܡܐ، ܘܒܡܢܬܝܬܐ ܗܠܒܬ ܐܗܐ ܒܘܚܪܢܐ ܡܘܝܐ ܠܗܘܢ ܩܐ ܚܕ ܕܪܓܐ ܨܦܝܝ ܡܕܪ̈ܫܝܬܢ، ܗܝܓܗ ܡܘܟܡܠ ܠܢ ܚܪܬܐ ܡܨܥܝܐ ܘܒܬܪ ܗܕܐ ܬܪܝܢܐ. ܕܠܐ ܫܟ، ܐܗܐ ܦܘܠܚܢܐ ܝܢܐ ܡܫܘܬܦܢ̈ܐ ܓܘܗ ܚܕ ܡܢܝܢܐ ܪܒܐ ܡܢ ܡܠܦܢ̈ܐ، ܚܕ ܡܢܝܢܐ ܪܒܐ ܡܢ ܡܫܬܐܠܢ̈ܐ، ܡܢ ܫܘܬܐܣ̈ܐ، ܒܦܪܝܫܘܬܐ ܡܨܢ ܐܡܪܢ ܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܝܗܘܐ ܣܢܕܢܬܐ، ܡܣܒܒ ܒܫܪܝܬܐ ܕܡܘܠܦܬܐ ܓܘ ܐܩܠܝܡܐ ܐܝܬ ܗܘܐ ܚܕ حصار اقتصادي، ܚܕ ܚܘܣܪܢܐ ܐܩܢܘܡܝܐ. ܐܚܪܢܐ ܝܗܘܐ ܒܫܢܬܐ ܕ90. 90 ܝܗܘܐ. ܗܝܓܗ ܫܘܠܛܢܐ ܕܒܓܕܕ ܥܠܢ ܘܗܪ ܗܕܟ ܐܝܟ ܐܩܠܝܡܐ ܗܪ ܓܢܗ ܕܐ حصار ܕܫܘܠܛܢܐ ܕܒܓܕܕ ܥܠ ܕܐܢܝ ܦܢܝܬ̈ܐ ܕܓܘ ܐܩܠܝܡܐ. ܘܗܪ ܗܕܟ حصار ܬܪܝܢܐ ܝܗܘܐ ܕدولي، ܡܣܒܒ ܒܪܘܪܬܐ ܕܒܓܕܕ ܓܘ ܟܘܝܬ ܘܐܢ ܡܢܕܝܢ̈ܐ ܕܗܘܐ ܠܗ. ܗܝܓܗ ܥܣܩܘܝܬ̈ܐ ܐܝܬ ܗܘܐ ܪܒܐ، ܣܢܕܬܐ ܘܗܝܪܬܐ ܝܗܘܐ ܡܢ ܕܒܪܝܐ ܡܢ ܐܬܪܐ، ܡܢ ܒܢܝ̈ ܐܘܡܬܢ ܗܘܝ ܒܣܝܡ̈ܐ، ܐܢܝ ܕܕܒܩ ܠܗ ܡܢ ܕܐܗܐ ܦܘܠܚܢܐ ܕܡܨܝ ܠܗ ܒܡܨܝܬ̈ܐ ܙܥܘܪ̈ܐ ܗܝ ܪܘܚܐ ܐܘܡܬܢܝܬܐ ܕܝܗܘܐ ܓܘ ܥܡܐ ܕܝܢ، ܗܘ ܚܘܒܐ ܕܝܗܘܐ ܕܥܡܐ ܕܝܢ، ܩܐ ܩܪܝܬܐ ܘܝܠܦܬܐ ܕܠܫܢܐ، ܒܬܪ ܚܕ ܡܬܚܐ ܝܪܝܟܐ ܡܢ ܠܐ ܩܒܠܬܐ ܕܡܩܪܝܬܐ ܒܠܫܢܐ ܝܡܝܐ ܓܘ ܡܕܪ̈ܫܝܬܐ. ܐܗܐ ܚܕ ܙܕܩܐ ܟܝܢܝܐ ܐܢܫܝܐ ܝܠܗ، ܗܠܒܬ ܒܢܝ̈ ܐܘܡܬܢ ܩܐ ܓܗܐ ܩܕܡܝܬܐ ܒܐܡܝ̈ܐ ܕܝܠܘܦ̈ܐ ܫܘܪܐ ܠܗܘܢ ܒܩܪܝܐ ܠܫܢܐ ܝܡܝܐ، ܘܪܘܚ ܠܗ ܐܗܐ ܦܘܠܚܢܐ، ܘܐܕܝܘܡ ܝܘܡܐ ܝܕܥܬ ܒܝܢܘܟ ܒܐܠܦ̈ܐ ܡܢ ܝܠܢ ܘܒܢܬܢ ܝܢܐ ܩܪܝܐ ܘܝܠܝܦܐ ܠܫܢܐ ܝܡܝܐ. ܪܒܐ ܚܕܢ ܐܝܓܗ ܕܚܙܢ ܓܘ ܪܒܐ ܫܘܦܢ̈ܐ ܐܘܦ ܓܘ ܒܪܝܐ ܕܐܬܪܐ، ܚܕܟܡܐ ܡܢ ܝܠܢ ܘܒܢܬܢ ܕܝܢܐ ܫܩܝܠܐ ܚܕܟܡܐ ܫܘܦܢ̈ܐ ܝܘܕܥܝ̈ܐ ܝܢ ܡܪܕܘܬܢܝ̈ܐ ܝܢ ܚܕܟܡܐ ܫܘܬܐܣ̈ܐ ܦܠܚܐ ܝܢܐ، ܗܡܙܡܝܬ̈ܐ ܘܡܡܠܠܐ ܕܝܗ ܕܝܢܐ ܒܠܫܢܢ ܝܡܝܐ، ܒܚܕ ܠܫܢܐ ܦܫܝܛܐ ܘܒܣܝܡܐ. ܐܝܓܗ ܕܝܢ ܒܩܪܢ ܗܘܐ ܡܢ ܚܕܟܡܐ ܡܢܝܗܝ، ܐܡܪܝ ܗܘܐ ܪܒܝ ܐܚܢܝ ܝܘܚ ܩܪܝܐ ܓܘ ܡܕܪ̈ܫܝܬܐ ܓܘ ܕܗܘܟ ܘܓܘ ܐܪܒܝܠ. ܐܗܐ ܚܕ ܡܢܕܝ ܡܚܕܝܢܐ ܝܠܗ. ܐܗܐ ܛܥܘܢܬܐ ܝܠܗ ܕܐܘܡܬܢ ܕܙܘܬܐ، ܟܠ ܐܘܡܬܐ ܦܝܫܐ ܝܕܝܥܬܐ ܒܠܫܢܗ. ܝܐܡܪܢ ܗܘܐ ܩܐܠܗ ܗܡܫܐ، ܐܝܓܗ ܕܦܠܛܐ ܕܐܢܬ ܡܢ ܐܬܪܐ، ܒܫܒܩܐ ܕܐܬܪܐ، ܐܝܢܐ ܠܫܢܘܟ ܠܐ ܫܒܩܬ ܠܗ، ܡܣܒܒ ܠܫܢܘܟ ܐܘܢ ܝܠܗ ܐܓܪܬܐ ܕܝܘܟ، ܐܘܢ ܝܠܗ ܡܪܐ ܡܢܝ ܝܘܬ ܟܠ ܐܝܟܐ ܕܗܘܬ. ܠܗܕܟ ܓܘ ܦܘܠܚܢܢ ܓܘ ܡܫܩܠܐ ܕܡܘܠܦܬܐ ܠܐ ܝܗܘܐ ܒܠܚܘܕ ܐܚܟܝ ܚܝܪܘܬܐ، ܠܐ ܝܗܘܐ ܒܠܚܘܕ ܐܚܟܝ ܡܘܠܦܬܐ، ܐܠܐ ܐܝܬ ܗܘܐ ܡܢܝܢܐ ܡܢ ܚܘܪܙܐ، ܝܘܚ ܗܘܐ ܐܚܢܝ ܓܘܗ، ܐܝܬ ܗܘܐ ܣܝܥܬܐ ܓܘ ܘܙܝܪܘܬܐ ܕܬܪܒܝܬܐ ܕܡܬܒܬܐ ܕܟܬܒܐ ܕܝܘܠܦܢܐ، ܐܝܬ ܗܘܐ ܟܬܒ̈ܐ ܦܝܫܝ ܗܘܘ ܬܘܪܓܡܐ ܡܐܟ ܝܘܠܦܢܐ، ܡܐܟ ܡܢܝܘܬܐ ܘܫܪܟܐ ܕܐܚܪ̈ܢܐ، ܐܝܬ ܗܘܐ ܣܝܥܬܐ ܟܐ ܦܠܚܝ ܗܘܘ ܗܘܝ ܒܣܝܡ̈ܐ، ܕܠܐ ܗܝܪܬܐ ܙܘܙܢܝܬܐ ܟܐ ܦܠܚܝ ܗܘܘ ܘܟܐ ܣܢܕܝ ܗܘܘ ܠܐܗܐ ܦܘܠܚܢܐ. ܐܢ ܐܡܪܢ ܫܡܢ̈ܐ ܪܒܐ ܝܢܐ، ܠܐ ܒܥܝܢ ܬܚܪܢ ܚܕܟܡܐ ܘܫܒܩܢ ܚܕܟܡܐ. ܫܠܡܢ ܘܐܝܩܪܢ ܩܐ ܟܠܗ. ܟܠ ܚܕ ܕܝܠܗ ܦܠܝܚܐ ܓܘ ܕܐܗܐ ܡܫܛܚܐ، ܗܘ ܪܒܐ ܒܣܝܡܐ، ܘܐܝܬ ܠܗ ܕܘܟܬܐ ܕܐܝܩܪܐ ܕܘܙܘܬܐ ܟܣܠܢ، ܘܐܢܐ ܦܪܝܫܐܝܬ ܟܠܗ ܐܢܐ ܫܡܢ̈ܐ ܣܘܓܠܢ ܝܘܢ، ܘܟܐ ܦܠܚܢ ܗܡܫܐ ܩܕ ܡܨܚ ܒܬܪ ܚܕ ܡܬܚܐ ܚܕ ܟܬܒܐ ܥܒܕܚ، ܩܕ ܟܠܗ ܐܢܐ ܡܢܕܝܢ̈ܐ ܦܝܫܝ ܕܟܝܪ̈ܐ، ܒܣܒܒ ܐܗܐ ܝܠܗ ܚܕ ܬܫܥܝܬܐ، ܒܕܘܙܘܬܐ ܚܕ ܬܫܥܝܬܐ ܒܗܪܢܬܐ ܓܘ ܡܫܛܚܐ ܕܡܘܠܦܬܐ. ܣܢܝܩܬܐ ܝܠܗ ܠܫܛܪܬܐ، ܐܡܪܚ للتوثيق. ܠܐ ܫܟ. ܪܒܐ ܐܢܢܩܝܐ ܝܠܗ ܐܗܐ ܘܦܝܫܝ ܥܒܝܕܐ ܟܠ ܫܛܪ ܐܢܐ ܘܦܝܫܝ ܡܚܘܡܝܐ ܟܣܠܢܝ، ܘܟܐ ܛܠܒܢ ܡܢ ܐܚܘܢܘ̈ܬܢ ܐܢ ܕܝܢܐ ܗܕܝܐ ܫܒܝܩܐ ܫܘܠܐ ܘܦܠܝܚܐ ܝܢܐ ܩܕܡܬܐ، ܟܐ ܛܠܒܢ ܡܢܝܗܝ ܩܕ ܡܫܕܪܝ ܠܝ ܡܘ ܐܝܬ ܠܗ ܡܢ ܡܛܥܢܘܝܬ̈ܐ ܓܘ ܕܗܝ ܥܕܢܐ، ܒܠܟܐ ܠܐ ܐܬܝ ܠܒܠܝ ܟܠܗ ܡܢܕܝܢ̈ܐ ܩܕ ܡܨܢ ܣܓܠܢܚ ܠܗ ܓܘ ܚܕ ܟܬܒܐ ܕܗܘ ܟܡܝܠܐ ܩܐ ܟܠ ܚܕ ܩܪܘܝܐ ܕܒܥܐ، ܐܢ ܒܠܫܢܢ ܝܡܝܐ، ܐܢ ܒܠܫܢܐ ܥܪܒܝܐ، ܘܐܝܬ ܠܢ ܚܝܠ ܩܕ ܐܘܦ ܒEnglish ܦܐܫ ܥܒܝܕܐ ܐܗܐ ܟܬܒܐ ܩܕ ܡܛܐ ܩܐ ܟܠ ܚܕ ܒܢܝ̈ ܥܡܢ. ܒܚܝܠܐ ܕܐܠܗܐ ܡܢܬܝܬܐ ܪܒܝ ܓܘ ܕܐܗܐ ܝܨܝܦܘܬܐ، ܓܘ ܕܗܡܙܡܬܐ ܡܚܟܝܬܐ ܕܡܝܩܪܘܬܘܟ ܩܡ ܚܕܟܡܐ ܡܘܝܐ ܠܘܟ ܒܗܣ ܕܟܬܒ̈ܐ ܕܝܘܠܦܢܐ ܣܘܪܝܝܐ، ܐܢܐ ܗܕܝܐ ܒܗܘܐ ܠܝ ܚܕ ܒܘܩܪܐ ܒܘܬ ܕܝܗ. ܐܚܟܝ ܩܡ ܕܐܗܐ ܒܘܩܪܐ، ܪܒܝ ܡܝܩܪܐ، ܐܝܟ ܡܠܦܢܐ ܘܚܝܘܪܐ ܬܪܒܝܝܐ ܠܡܬܚܐ ܕܙܘܕܐ ܡܢ 40 ܫܢ̈ܐ، ܚܬܡܬܐ ܕܐܗܐ ܡܙܠܬܐ ܪܘܝܚܬܐ ܘܒܣܝܡܬܐ، ܟܝܢܐܝܬ من الطبيعي إنه ܗܘܝܐ ܒܫܪܝܬܐ ܡܢ ܥܡܠܐ، ܝܥܢܝ ܐܡܪܚ ܠܗ إحالة على التقاعد، ܐܝ ܕܗܘܝ ܗܘܐ ܠܗ ܚܫܒܢ ܦܠܛ ܠܘܟ تقاعد ܩܡ ܚܫܒܢ ܬܪܝ ܫܢ̈ܐ، ܘܒܐܗܐ ܦܘܪܣܐ، ܒܐܗܐ مناسبة، ܩܢܐ ܠܘܟ ܡܝܩܪܬܐ، تكريم، ܥܠ ܫܘܝܐ ܕܘܙܝܪܘܬܐ، ܐܢ ܬܪܒܝܬܐ، ܐܢ ܘܙܝܪܘܬܐ ܕܟܘܝܢ̈ܐ، ܕمكونات، ܒܝܕ ܡܝܩܪܐ وزير ܒܓܢܗ. ܠܐܟܐ ܝܠܗ ܚܕ ܒܘܩܪܐ، ܡܚܘܒܢ، ܝܥܢܝ، ܝܕܥܢ، ܪܥܫܬܐ، ܝܥܢܝ ܦܘܢܝܐ ܕܝܕܥܢ، ܪܥܫܬܐ ܕܦܪܨܘܦܐ ܕܗܘܐ ܒܬܪ ܡܬܚܐ ܕ40 ܫܢ̈ܐ ܦܠܚܐ ܘܚܪܬܐ ܐܡܪܚ ܫܪܝܬܐ ܡܢ ܥܡܠܐ، تقاعد. ܪܥܝܫܬ إنه ܚܡܝܠܬ، ܡܢܝܚܬ، ܦܝܫܬ ܚܐܪܐ ܒܚܫܬܘܟ ܘܐܬܝܬܘܟ، ܒܬܪ ܕܐܘܐ مشوار ܝܪܝܟܐ، ܝܢ ܐܝܬܢ ܚܕ ܪܥܫܬܐ إنه ܣܩܕܬܐ، ܦܝܫܢ بطيلة إلى حد ما، ܐܦܢ ܐܝܬܠܘܟ، ܝܥܢܝ، التزامات ܐܚܪܢܐ، ܕܐܟܝ ܐܝܬ ܗܘܐ ܪܥܫܐ ܒܥܕܢܐ ܕܡܛܐ ܠܘܟ ܠܫܪܝܬܐ ܡܢ ܥܡܠܐ، ܐܦܢ ܒܟܪܝܘܬܐ ܝܥܢܝ؟ ܗܘܝ ܒܣܝܡ̈ܐ ܟܠܝܗܝ ܐܢܝ ܕܡܛܝ ܡܢܝ ܐܗܐ ܫܘܠܐ ܕܩܡ ܦܠܚܢ، ܗܠܒܬ ܐܗܐ واجب ܝܗܘܐ، ܘܠܝܬܐ ܝܗܘܐ ܕܝܝ، ܘܠܐ ܝܘܢ ܒܪܓܫܐ ܙܘܕܐ ܡܢ ܘܠܝܬܝ ܥܒܝܕܢ ܚܕ ܡܢܕܝ ܕܡܓܕ. ܐܝܢܐ ܡܘܓܒܐ ܐܚܪܢܐ ܐܡܪܢ، ܒܬܪ ܫܪܝܬܝ، ܗܘܢ ܬܘܚܡܢܐ ܩܕ ܡܘܢܝܚ ܠܝ، ܐܢܐ ܠܐ ܝܘܢ ܒܚܙܝܐ ܓܢܝ ܫܒܘܩ ܡܢ ܘܠܝܬ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܒܪܝܫܝ ܗܕܝܐ ܒܘܫ ܙܘܕܐ، ܘܗܠܒܬ ܠܐ ܝܘܢ ܩܛܝܥܐ ܡܢ ܡܕܪܫܝܬܢ، ܠܐ ܝܘܢ ܩܛܝܥܐ ܡܢ ܕܡܠܦܢܘܬܐ ܣܘܪܝܝܬܐ، ܠܐ ܓܘ ܘܙܝܪܘܬܐ ܕܬܪܒܝܬܐ ܕܐܪܒܝܠ، ܣܒܒ ܓܘ ܣܝܥܬܐ ܕܟܬܒ̈ܐ، ܣܝܥܬܐ ܕܡܪܝܙܬܐ ܕܟܬܒ̈ܐ، ܘܗܪ ܗܕܟ ܓܘ ܣܝܥܬܐ ܕܡܪܝܙܬܐ ܕܟܬܒ̈ܐ ܓܘ ܒܓܕܕ ܝܘܢ، ܐܘܦ ܓܘ ܕܗܝ ܣܝܥܬܐ ܝܘܢ، ܘܐܝܬܠܝ ܘܠܝܬ̈ܐ ܪܒܐ ܓܘ ܕܐܘܐ ܡܫܛܚܐ، ܘܠܐ ܒܥܝܢ ܫܒܩܢ ܗܠ ܟܡܐ ܕܐܝܬܠܝ ܡܨܝܬܐ ܗܘܢ ܗܝܪܢܐ ܒܕܗܝ ܐܘܪܚܐ ܕܚܙܝ ܐܢܝ ܐܝܬܠܗ ܣܢܝܩܘܬܐ، ܐܢܐ ܝܘܢ ܥܡܗ. ܪܒܐ ܨܦܝܝ ܪܒܝ، ܝܥܢܝ، ܠܐ ܪܓܫ ܠܘܟ ܒܣܦܝܩܘܬܐ. ܡܚܘܒܐ ܕܐܡܪܬ ܡܢܕܝ ܐܚܪܢܐ؟ ܠܐ ܝܘܢ ܪܓܫܐ ܒܣܦܝܩܘܬܐ ܪܒܝ، ܕܠܐ ܡܢܫܢ، ܕܘܙܘܬܐ ܐܚܢܝ ܓܘ ܡܫܛܚܐ ܕܡܘܠܦܬܐ ܠܐ ܝܠܗ ܒܠܚܘܕ ܡܘܠܦܬܐ ܓܘ ܡܕܪܫܝܬܢ، ܐܚܢܝ ܥܒܝܕܚ ܪܒܐ ܚܘܪܙܐ ܡܢܕܝܢ̈ܐ ܩܕ ܡܨܚ ܡܡܛܝܚ ܪܒܐ ܡܢ ܡܢܕܝܢ̈ܐ ܩܐ ܬܚܡܢܝܬ̈ܐ ܩܐ ܝܠܘܦܢ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܩܐ ܛܘܦܣܐ، ܙܡܪܐ، ܪܒܐ ܡܢ ܙܡܪܝܬ̈ܐ ܕܫܒܪ̈ܐ ܝܘܚ ܗܘܐ ܬܘܓܒܪܐ ܒܚܕ ܦܨܠܐ ܕܐܝܬ ܓܘܗ ܚܘܒܐ ܕܐܬܪܐ، ܚܘܒܐ ܕܐܘܡܬܐ، ܚܘܒܐ ܕܠܫܢܐ، ܚܘܒܐ ܕܗܘ ܟܢܫܐ ܕܚܝܐ ܓܘܗ، ܫܘܝܘܬܐ ܕܥܡ ܐܚܪ̈ܢܐ. ܟܠܗ ܐܢܐ ܡܠܘܐܐ ܝܗܘܐ ܐܝܟ ܣܘܓܝܬ̈ܐ، ܐܝܟ ܙܡܪܝܬ̈ܐ، ܙܡܪܝ ܗܘܘ ܠܗ ܫܒܪ̈ܐ ܘܗܕܝܐ ܫܝ ܙܡܪܝ ܠܗ ܗܠܒܬ ܓܘ ܡܕܪܫܝܬܢ. ܐܗܐ ܝܗܘܐ ܚܕ ܦܘܠܚܢܐ ܐܢܢܩܝܐ، ܘܪܒܐ ܒܘܫ ܓܠܕܘܬܐ ܡܛܐ ܩܐ ܝܠܣܘܪܐ ܩܐ ܫܒܪܐ، ܘܟܡܐ ܓܗ̈ܐ ܥܒܕܚ ܗܘܐ ܥܕܥܐܕܐ، مهرجانات ܫܢܬܝ̈ܐ ܐܝܬ ܗܘܐ ܠܢ ܟܠ ܫܢܬܐ مهرجان ܓܘ ܝܪܚܐ ܕܢܝܣܢ ܥܡ ܥܒܕܘܝܬ̈ܐ ܕܒܪܝ ܐܟܝܬܘ، ܐܚܢܝ ܕܐ ܗܘܝ ܗܘܐ ܠܢ ܚܘܪܙܐ ܦܪܝܫܐ، ܡܕܪܫܝܬܢ ܟܠܗ ܟܦܫܝ ܗܘܘ، ܘܝܬܝ ܗܘܐ ܠܢ ܐܪܚܝ ܚܙܝ ܗܘܘ ܡܘܕܝ ܡܢܕܝܢ̈ܐ ܣܩܝܠܐ ܣܘܕܢ̈ܐ ܟܐ ܡܩܪܒܝ ܗܘܘ ܡܕܪܫܝܬܢ. ܪܒܐ ܨܦܝܝ ܪܒܝ، ܩܕܡ ܦܠܛܚ ܐܘ ܦܪܩܚ ܡܢ ܕܐܗܐ ܚܩܠܐ ܕܡܠܦܢܘܬܐ ܘܚܝܪܘܬܐ ܐܡܪܚ ܬܪܒܝܝܬܐ، إشراف تربوي، ܚܕ ܒܘܩܪܐ ܐܝܬ ܠܝ ܒܘܬ ܟܬܒ̈ܐ ܪܒܝ، ܒܘܬ ܕܝܠܢܐܝܬ، ܝܥܢܝ ܬܚܒܐܝܬ، تحديداً ܚܘܪܙܐ ܕܪܫܝܐ، المناهج الدراسية، ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ. ܡܝܩܪܘܬܘܟ ܐܝܟ ܡܠܦܢܐ ܘܐܝܟ ܚܝܘܪܐ ܬܪܒܝܝܐ، ܐܝܬ ܗܘܐ ܠܘܟ ܚܕ ܐܣܘܪܐ ܒܕܐܢܝ مناهج دراسية ܕܐܢܐ ܦܪܨܘܦܐܝܬ، ܝܥܢܝ ܚܙܝܢ ܘܫܡܝܢ ܘܝܕܥܢ ܕܣܢܝܩܐ ܝܢܐ ܠܚܕܟܡܐ ܬܘܪ̈ܨܐ، ܚܕܟܡܐ تعديلات، ܦܪܝܫܐܝܬ ܓܘ ܚܕܟܡܐ ܢܘܩܙ̈ܐ، ܐܡܪܚ، ܝܥܢܝ ܐܝܟ ܓܕܫ̈ܐ، أحداث، ܐܝܟ ܟܠܝܬ̈ܐ، مواقف، ܘܐܝܟ ܬܫܥܝܬܐ، تاريخ. ܡܘܕܝ ܒܘܬ ܕܐܗܐ ܡܠܘܐܐ؟ ܕܘܙܘܬܐ ܪܒܝ، ܫܘ ܚܘܫ ܗܘܚ ܚܕܟܡܐ ܓܠܝ ܒܕܐܗܐ ܩܨܬ. ܐܚܢܝ ܐܢ ܟܬܒ̈ܐ ܕܐܝܬܠܢ ܓܘ ܐܩܠܝܡܐ، ܕܘܙܘܬܐ ܪܒܐ ܫܘܚܠܦܐ ܠܐ ܒܪܐ ܠܗ ܥܠܝܗܝ. ܣܒܒ ܐܝܬ ܗܘܐ ܚܕܟܡܐ ܟܠܝܬ̈ܐ ܡܢ ܚܕܟܡܐ ܓܒܢ̈ܐ، ܕܓܪܓ ܟܬܒ̈ܐ ܗܘܝ ܕܩܪܝܢܐ ܗܘܝ ܒܠܫܢܐ ܣܦܪܝܐ، ܘܗܘ ܠܫܢܐ ܥܬܝܩܐ ܕܦܐܫ ܡܘܦܠܚܐ، ܘܗܠܒܬ ܐܗܐ ܝܠܗ ܚܕ ܥܣܩܘܬܐ ܩܐ ܝܠܘܦܢ، ܣܒܒ ܝܠܘܦܢ ܐܕܝܘܡ ܠܫܢܐ ܝܠܗ ܒܘܫ ܦܫܝܛܐ. ܝܠܗ ܣܘܪܬ، ܐܝܢܐ ܒܘܫ ܦܫܝܛܐ ܝܠܗ ܡܢ ܕܗܘ ܕܝܠܗ موجود، ܕܝܠܗ ܓܘ ܕܐܢܝ ܟܬܒ̈ܐ ܕܦܝܫܝ ܡܘܩܪܝܐ. ܪܒܐ ܟܠܫ ܠܢ ܩܕ ܡܒܨܪܚ ܡܢ ܡܠܘܐܐ ܕܐܝܬ ܓܘܗ، ܣܒܒ ܪܒܐ ܡܠܘܐܐ ܐܝܬ ܗܘܐ ܓܘܗ، ܡܘܙܝܕ ܠܢ ܚܕܟܡܐ ܕܘܪ̈ܫܐ، ܘܦܪܝܫܐܝܬ ܡܢܬܝܬܐ ܒܘܫ ܚܝܠܢܬܐ ܗܘܐ ܠܗ ܓܘ ܒܓܕܕ، ܐܢܐ ܟܬܒ̈ܐ ܕܗܠ ܗܕܝܐ ܦܝܫܐ ܝܢܐ ܡܘܬܒܐ، ܗܠ ܡܛܝ ܠܗ ܠܣܕܪܐ ܫܬܝܬܝܐ، ܒܕܘܙܘܬܐ ܬܡܐ ܣܒܒ ܡܨܝܬܐ ܘܗܝܪܬܐ ܒܘܫ ܚܝܠܢܬܐ ܝܠܗ ܩܐ ܕܐܢܝ ܕܦܠܚܝ ܓܘ ܕܐܢܐ ܡܪܝܙܬܐ ܕܐܢܐ ܟܬܒ̈ܐ. ܦܘܪܥܢܐ ܠܐܟܐ ܠܝܬܢ، ܘܚܕ ܦܪܨܘܦܐ ܘܬܪܝ ܦܪ̈ܨܘܦܐ ܒܠܚܘܕ ܠܐ ܡܨܝ ܫܘܠܐ ܥܒܕܝ ܠܗ ܓܘ ܐܩܠܝܡܐ، ܒܕܘܙܘܬܐ ܘܙܝܪܘܬܐ ܕܬܪܒܝܬܐ ܠܐ ܗܝܪܐ ܓܘ ܐܢ ܕܝܢܐ ܦܠܚܐ، ܓܘ ܡܬܝܬܐ ܕܟܬܒ̈ܐ، ܓܘ ܬܪܓܡܬܐ ܕܚܕܟܡܐ ܟܬܒ̈ܐ، ܝܥܢܝ ܟܠܗ ܐܢܐ ܝܢܐ ܡܩܪܘܒܐ ܕܠܐ ܦܘܪܥܢܐ. ܕܒܚܬܐ ܝܠܗ. ܕܒܚܬܐ، ܗܐ، ܟܠܗ ܕܒܚܬܐ ܝܢܐ، ܒܘܬ ܗܕܐ ܪܒܐ ܡܢ ܟܬܒ̈ܢ ܐܚܢܝ، ܫܘܚܠܦܐ ܕܥܒܝܕ ܠܢ ܓܘ ܣܕܪܐ ܩܕܡܝܐ ܬܪܝܢܐ ܬܠܝܬܝܐ، ܐܢܐ ܗܠ ܪܒܝܥܝܐ ܒܥܝܚ ܗܘܐ ܦܠܚܚ ܗܘܐ ܘܗܘܐ ܠܗ ܩܕ ܫܪܐ ܠܝ، ܐܝܢܐ ܥܡ ܕܐܗܐ ܗܕܝܐ ܩܡ ܟܡܐ ܥܕܢܐ ܪܒܝ ܢܙܪ ܕܝܠܗ ܡܕܒܪܢܐ ܓܘܢܝܐ، ܡܕܒܪܢܐ ܓܘܢܝܐ ܕܡܠܦܢܘܬܐ ܣܘܪܝܝܬܐ. ܐܝܬ ܗܘܐ ܠܢ ܚܕܐ ܓܡܥܝܬܐ ܩܐ ܕܘܪܫܐ ܩܐ ܒܘܬ ܟܬܒܐ ܕܣܕܪܐ ܪܒܝܥܝܐ ܚܡܝܫܝܐ ܫܬܝܬܝܐ، ܩܕ ܦܠܚܚ ܒܝܗ ܩܐ ܚܕ ܫܘܚܠܦܐ ܒܪܐ ܒܝܗ، ܕܡܓܕ ܗܠ ܗܕܝܐ ܗܝܪܝܬܐ ܠܝܬܢ، ܐܚܟܝ ܐܚܢܝ ܒܦܘܠܚܢܐ ܕܝܢ. ܐܝܓܗ ܥܣܩܘܬܐ ܐܝܟܐ ܝܠܗ، ܐܢܬ ܐܝܓܗ ܫܚܠܦܬ ܚܕ ܡܢܕܝ ܓܘ ܟܬܒܐ ܒܥܝܐ ܠܗ ܨܘܪ̈ܝܬܐ. ܓܪܓ ܡܝܬ ܚܕ سيارة ܥܒܕ ܠܗ ܐܢܐ ܨܘܪ̈ܝܬܐ، ܘܓܪܓ ܓܘܢܝܐ ܗܘܝ، ܘܓܪܓ ܗܘܝ ܠܚܝܡܐ ܡܢ ܕܡܘܠܦܬܐ، ܡܢ ܝܘܠܦܢܐ. ܐܢܐ ܫܘܠܢ̈ܐ ܟܠܗ ܕܡܓܕ ܟܠ ܚܕ ܐܢܫܐ ܠܐ ܝܠܗ ܒܐܬܝܐ ܝܠܗ ܩܕܡܐ ܓܘ ܕܐܝ ܩܨܬ، ܘܦܪܨܘܦܐ، ܚܕ ܦܪܨܘܦܐ، ܬܪܝ ܦܪ̈ܨܘܦܐ، ܬܠܬܐ ܦܪ̈ܨܘܦܐ ܠܐ ܡܨܝ ܥܒܕܝ ܚܕ ܡܢܕܝ ܩܕ ܡܨܬ ܡܡܛܬ ܠܗ ܩܐ ܝܠܘܦܐ. ܣܒܒ ܝܠܘܦܐ ܐܝܓܗ ܕܒܫܩܠܐ ܝܠܗ ܐܗܐ ܟܬܒܐ، ܝܠܗ ܒܚܙܝܐ ܟܠܗ ܝܘܠܦܢܐ ܣܘܪܝܝܐ ܓܘ ܕܐܘܐ ܟܬܒܐ. ܨܘܪܬܐ ܝܗܒܐ ܚܕ ܡܢܕܝ، ܟܬܒܬܐ ܝܗܒܐ ܚܕ ܡܢܕܝ، ܡܠܦܢܐ ܝܗܒܠ ܚܕ ܡܢܕܝ، ܠܘܚܐ ܕܝܠܗ ܩܡܗ ܝܗܒܐ ܚܕ ܡܢܕܝ ܐܚܪܢܐ. ܐܢܐ ܟܠܗ ܡܟܡܠܝ ܥܘܕܠܐ ܩܕ ܡܨܝ ܝܠܘܦܐ ܡܛܠ ܕܗܘ ܡܠܘܐܐ ܕܒܥܝ. ܐܚܢܝ ܒܨܘܪܘܬܐ، ܒܣ ܦܚܠܬܐ ܩܕ ܚܕ ܢܘܩܙܐ ܟܪܝܐ. ܒܨܘܪܘܬܐ ܪܒܐ ܐܝܬܠܢ ܓܘ ܟܠܗ system ܕܡܩܪܝܬܐ. ܗܠ ܗܕܝܐ ܠܝܬ ܚܕ ܡܢܕܝ ܛܘܪܐ ܥܒܕ ܓܘܗ. ܝܥܢܝ ܡܠܦܢܐ ܝܠܗ ܣܢܝܩܐ ܕܗܘܝ ܠܗ ܚܕ ܟܬܒܐ، ܕܗܘܐ ܩܐܠܗ ܦܪܝܫܐ ܩܕ ܡܨܐ ܒܐܘܪܚܐ ܕܗܘ ܟܬܒܐ ܡܘܠܦ ܝܠܘܦܐ. ܐܬܝ ܐܠ ܕܠܘܚܐ ܗܠ ܗܕܝܐ ܡܦܠܘܚܚ ܪܒܘܒܝܐ ܘܡܦܠܘܚܚ ܚܕܟܡܐ ܡܢܕܝܢ̈ܐ ܪܒܐ ܝܢܐ ܙܒܢܢܐܝܬ ܗܕܝܐ ܠܐ ܝܢܐ ܪܒܐ ܩܒܝܠܐ ܒܕܘܙܘܬܐ. ܐܢܬ ܓܪܓ ܗܘܐ ܠܘܟ ܡܦܠܚܬ ܗܘܐ ܒܐܘܪܚܐ ܕinternet، ܡܦܠܚܬ شاشة ܘtouch ܘܪܒܐ ܡܢܕܝܢ̈ܐ ܩܐ ܝܠܘܦܐ. ܐܢܐ ܒܘܫ ܡܩܪܒܢܝ ܠܗ ܡܢܕܝܢ̈ܐ ܡܠܘܐܐ ܩܐ ܝܠܘܦܐ. ܝܠܘܦܐ ܓܪܓ ܓܘܓ، ܡܘܠܦܬܗ ܓܪܓ ܓܘܓܐ ܡܢܗ ܡܢ ܕܫܘܚܠܦܐ ܕܝܠܗ ܗܘܝܐ ܓܘ ܙܒܢܐ. ܐܚܢܝ ܗܠ ܗܕܝܐ ܟܠܗ ܚܘܪܙܢ ܝܢܐ ܕ 70، ܕ 60. ܠܐ ܝܘܚ ܥܒܝܕܐ ܫܘܚܠܦܐ ܩܡܘ؟ ܣܒܒ ܡܨܝܬ̈ܐ ܙܘܙܢܝ̈ܐ ܪܒܐ ܒܨܘܪܐ ܝܢܐ ܠܝܬܢ. ܡܛܘܪܢܬܐ ܠܐ ܝܠܗ ܒܠܚܘܕ ܓܘ ܒܢܝܢܐ، ܝܠܗ ܓܘ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܝܠܘܦܐ ܐܝܓܗ ܕܝܠܗ ܒܝܬܒܐ ܘܒܩܪܝܐ ܚܕ ܡܠܘܐܐ. ܪܒܐ ܨܦܝܝ ܪܒܝ، ܝܥܢܝ ܐܢܐ ܝܢܐ ܕܝܠܝܬ̈ܐ، ܝܥܢܝ تفاصيل، ܚܙܐ ܠܘܟ ܡܝܩܪܘܬܘܟ ܝܗܘܐ ܐܢܢܩܝܐ ܠܦܘܬ ܡܕܝܠܢܝܘܬܐ، ܐܡܪܚ ܡܕܝܠܢܝܘܬܐ ܕܡܝܩܪܘܬܘܟ ܐܝܟ ܡܠܦܢܐ ܘܐܝܟ ܚܝܘܪܐ ܬܪܒܝܝܐ. ܐܢܐ ܚܕ ܡܢܝ ܫܕܘܐ ܒܘܩܪܐ ܕܝܝ ܗܘܐ، ܝܥܢܝ ܥܡ ܠܫܢܐ، ܐܢ ܝܠܗ ܠܫܢܐ ܟܬܒܝܐ ܣܘܪܝܝܐ ܝܢ ܠܫܢܐ ܣܘܪܬ ܣܘܕܝܐ، ܐܝܬ ܗܘܐ ܚܕܟܡܐ ܝܕܥܬܐ، معلومات، ܝܥܢܝ ܬܫܥܝܬܢܝ̈ܐ ܒܘܬ ܥܡܢ، ܐܢ ܬܫܥܝܬܐ ܥܬܝܩܬܐ، ܐܢ ܬܫܥܝܬܐ ܚܕܬܐ، ܣܢܝܩܐ ܝܢܐ ܠܬܘܪܨܐ، ܣܢܝܩܐ ܝܢܐ ܠܫܘܚܠܦܐ، ܣܒܪܐ ܝܠܗ ܒܝܨܝܦܘܬܐ ܕܡܝܩܪܘܬܘܟ، ܒܝܨܝܦܘܬܐ ܕܦܪ̈ܨܘܦܐ ܐܚܪ̈ܢܐ ܘܫܘܬܐܣ̈ܐ ܐܚܪ̈ܢܐ ܕܐܬܝ ܠܬܘܪܨܐ. ܪܒܝ، ܡܫܢܚ ܠܚܩܠܐ ܕܓܠܝܘܢܘܬܐ، الصحافة، ܘܬܚܒܐܝܬ تحديداً ܬܚܒܪܬܐ ܕܓܠܝܘܢܝ̈ܐ ܕܟܘܪܕܣܬܢ، نقابة صحفيي كردستان، ܡܝܩܪܘܬܘܟ ܗܘܝܬ ܡܡܬܠܢܐ ܕܥܡܢ ܓܘܗ ܠܙܘܕܐ ܡܢ ܚܕ ܕܘܪܬܐ، ܝܥܢܝ ܡܡܬܠܢܐ ܓܘ ܣܝܥܬܐ ܡܕܒܪܢܬܐ، الأعلى جهة بالنقابة. ܕܐܟܝ ܝܘܬ ܡܛܝܡܘܢܐ، كيف تقيم ܐܗܐ ܢܣܝܘܢܐ، هذه التجربة؟ ܐܩܠܝܡܐ ܡܢ ܒܬܪ ܫܘܚܠܦܐ ܕܗܘܐ ܠܗ 92 ܓܘ ܐܩܠܝܡܐ ܒܬܪ ܡܦܨܬܐ ܕܐܕܪ، ܗܠܒܬ ܒܪܐ ܠܗܘܢ ܫܘܬܐܣ̈ܐ ܝܘܕܥܝ̈ܐ ܐܝܟ ܦܪܣ ܚܙܘܐ، ܦܪܣ ܩܠܐ، ܘܒܪܐ ܠܗ ܣܦܪ ܙܒܢܐ، ܘܒܪܐ ܠܗܘܢ ܡܓܠ̈ܐ، ܐܢ ܚܕܟܡܐ ܕܓܒ̈ܐ ܝܗܘܘ، ܚܕܟܡܐ ܕܫܘܬܐܣ̈ܐ ܝܗܘܘ. ܗܠܒܬ ܒܙܝܕܬܐ ܕܐܗܐ ܡܢܝܢܐ ܘܙܝܕܬܐ ܕܦܠܚ̈ܐ ܓܘ ܕܐܗܐ ܫܘܝܐ، ܒܪܐ ܠܗ ܣܢܝܩܘܬܐ ܩܕ ܗܘܐ ܠܢ ܚܕܐ ܬܚܒܪܬܐ ܕܓܠܝܘܢܝ̈ܐ. ܠܗܕܟ ܗܘܐ ܠܗ ܦܘܠܚܢܐ ܡܢ ܚܕ ܡܢܝܢܐ ܡܢ ܕܐܢܝ ܕܦܠܚܝ ܗܘܘ ܓܘ ܕܐܢܐ ܚܩܠܐ ܕܓܠܝܘܢܘܬܐ، ܚܩܠܐ ܕܓܠܝܘܢܘܬܐ. ܒܪܐ ܠܗܘܢ ܚܕܟܡܐ ܓܡܥܝܬ̈ܐ، ܘܩܐ ܫܢܬܐ ܕ1997 ܚܕ ܡܢܝܢܐ ܡܢ ܡܨܝܢ̈ܐ ܓܘ ܕܐܘܐ ܡܫܛܚܐ ܘܡܢܝܗܝ ܒܢܝ̈ ܐܘܡܬܢ، ܡܘܬܒ ܠܗ ܚܕ، ܡܨܚ ܐܡܪܚ ܠܗ ܚܕ ܬܪܡܝܬܐ، ܩܐ ܗܘܝ ܠܢ ܚܕ ܩܢܘܢ ܩܐ ܡܬܝܬܐ ܕܬܚܒܪܬܐ ܕܓܠܝܘܢܝ̈ܐ ܕܟܘܪܕܣܬܢ. ܦܠܚܝ ܓܘ ܕܐܗܐ ܡܫܛܚܐ ܒܫܪܝܬܐ ܝܗܘܐ ܡܝܩܪܐ ܝܘܢܢ ܗܘܙܝܐ، ܗܠܒܬ، ܐܠܗܐ ܡܢܝܚ ܠܗ، ܘܪܒܝ ܙܕܘܩ ܐܕܡ ܝܗܘܐ، ܘܡܝܩܪܐ ܪܘܡܝܠ ܫܡܫܘܢ ܝܗܘܐ ܡܢ ܣܦܪܙܒܢܐ ܕܩܘܝܡܢ، ܘܐܢܐ ܝܢ ܗܘܐ ܡܢܝܗܝ ܐܝܟ ܗܝܪܢܐ. ܐܚܢܝ ܐܪܒܥܐ ܦܪ̈ܨܘܦܐ ܝܘܚ ܗܘܐ ܡܢ ܙܘܕܐ ܡܢ 28 ܦܪ̈ܨܘܦܐ ܐܚܪ̈ܢܐ، ܡܢ ܐܚܘܢܘ̈ܬܢ ܩܘܪ̈ܕܝܐ ܘܚܕ ܐܪܒܥܐ ܬܘܪ̈ܟܝܐ ܐܝܬ ܗܘܐ ܡܢܢ. ܫܢܬܐ ܕ97 ܗܘܐ ܠܗ ܬܪܡܝܬܐ ܕܩܢܘܢܐ ܩܐ ܫܬܐܣܬܐ ܕܬܚܒܪܬܐ. ܫܩܠ ܠܗ ܫܘܦܐ ܘܐܝܡܢ ܦܝܫ ܠܗ ܫܘܬܐܣܬܐ؟ 98، ܩܢܘܢ ܡܢܝܢܐ ܕܐܪܒܥܐ ܡܢ ܦܪܠܡܢ ܕܐܩܠܝܡܐ ܦܠܛ ܠܗ ܩܕ ܒܩܢܘܢ ܗܘܝܐ ܬܚܒܪܬܐ ܕܓܠܝܘܢܝ̈ܐ ܕܟܘܪܕܣܬܢ، ܘܗܕܟܐ ܫܘܪܐ ܠܗ ܦܨܘܥܬܐ ܩܕܡܝܬܐ، ܒܣ ܩܕ ܬܚܪܢ ܩܐ ܬܫܥܝܬܐ، ܗܝܓܗ ܒܫܪܝܬܐ 31 ܦܪܨܘܦܐ ܐܝܬ ܗܘܐ ܠܢ ܡܢ ܒܢܝ̈ ܐܘܡܬܢ ܓܘ ܬܚܒܪܬܐ ܕܓܠܝܘܢܝ̈ܐ، ܝܥܢܝ ܡܢ ܟܘܢܫܐ ܕܟܡܐ، ܡܢ مجموع ܕܟܡܐ؟ ܝܥܢܝ ܡܢ ܙܘܕܐ ܡܢ 800 ܦܪܨܘܦܐ ܝܗܘܐ ܡܢ ܫܘܦܢ̈ܐ ܐܚܪ̈ܢܐ ܡܢ، ܐܝܢܐ ܡܢ ܡܠܬ ܕܝܢ ܝܗܘܐ 31. ܐܝܢܐ ܡܢ ܒܬܪ ܠܘܡܕܐ ܩܕܡܝܐ، ܡܢ ܒܬܪ ܫܘܬܐܣܐ، 98، 99، ܙܝܕ ܠܗ ܡܢܝܢܐ، ܡܛܐ ܠܗ 76 ܗܕܡ̈ܐ ܕܝܢ. ܬܡܐ ܒܣ ܙܝܕ ܠܗ ܡܢܝܢܐ ܕܐܢܝ 1800 ܘܙܘܕܐ ܗܘܐ ܠܗ. ܫܢܬܐ 2003 ܡܢ ܒܬܪ ܫܘܚܠܦܐ ܕܫܘܠܛܢܐ ܗܘܐ ܠܗ، ܡܛܐ ܠܗ ܡܢܝܢܐ ܕܗܕܡ̈ܐ ܫܘܚܠܦܐ ܕܝܢ. ܓܘܢܝܐ ܓܘ ܐܬܪܐ ܕܥܝܪܩ. ܗܕܡ̈ܐ ܕܝܢ. ܐܦ ܠܐܟܐ ܐܝܬ ܗܘܐ ܠܗ ܡܥܒܕܢܘܬܐ. ܗܠܒܬ، ܗܠܒܬ. ܓܘ ܟܠܗ ܓܓܠܐ ܕܚܝܘܬܐ. ܗܠܒܬ، 128 ܗܕܡ̈ܐ ܩܡ ܗܘܐ ܠܢ. ܐܢܝ 3700، 3740 ܕܐܢܝ ܝܗܘܐ ܟܠܢܐܝܬ. ܐܝܢܐ ܐܚܢܝ 128، ܒܣ ܟܠܗ ܝܗܘܐ ܦܠܚ̈ܐ ܥܒܘܕܐ ܓܘ ܝܘܕܥܐ، ܐܢ ܝܗܘܐ ܦܪܣ ܩܠܐ ܐܘ ܦܪܣ ܚܙܘܐ، ܝܢ ܣܦܪܙܒܢܐ ܝܢ ܡܓܠܐ. ܪܒܐ ܨܦܝܝ. ܘܒܬܪ ܫܢܬܐ 2008 ܪܒܝ ܡܝܩܪܐ، ܙܝܕ ܠܗ ܚܕ ܗܕܡܐ ܐܚܪܢܐ ܓܘ ܕܗܝ ܬܚܒܪܬܐ، ܐܘ ܕܝܢ ܗܘܐ ܐܢܐ. ܐܢ ܒܬܟܪܐ ܝܘܬ. ܘܐܚܢܝ ܐܘܦ ܠܐ ܒܠܚܘܕ، ܝܥܢܝ، ܐܝܟ ܗܕܡ̈ܐ، ܐܚܢܝ ܡܨܐ ܠܢ ܐܘܦ ܦܠܚܚ ܩܡ ܡܩܪܒܬܐ ܕܚܕܟܡܐ ܚܠܡܬ ܩܐ ܐܢ ܕܝܗܘܐ ܦܠܚܐ ܓܘ ܡܫܛܚܐ ܕܓܠܝܘܢܘܬܐ، ܦܪܝܫܐܝܬ ܓܘ ܐܩܠܝܡܐ، ܗܘܐ ܠܢ ܣܢܕܢ̈ܐ ܩܕ ܚܕܟܡܐ ܡܢܝܗܝ ܦܝܫ ܠܗ ܝܗܒܐ ܩܬܝܗܝ ܐܪ̈ܥܬܐ، ܩܐ ܚܕܟܡܐ ܦܝܫ ܠܗ ܝܗܒܐ ܩܬܝܗܝ ܚܕܟܡܐ ܕܪ̈ܓܐ ܩܕ ܡܨܝ ܩܪܝ ܗܘܘ ܓܘ ܒܝܬ ܨܘܒܐ. ܪܒܝ ܡܝܩܪܐ، ܝܕܥܬ ܕܐܟܝ ܡܝܩܪܘܬܘܟ، ܐܚܢܢ ܐܢܐ، ܝܥܢܝ ܐܡܝܪܢ ܘܐܡܪܢ ܩܐ ܟܠ ܐܪܚܐ ܠܐ ܝܠܗ ܩܛܥܬܐ ܐܝܐ، ܣܒܒ ܚܘܪܙܐ ܝܠܗ ܣܘܕܐ، ܣܘܕܐ ܕܝܠܢܝܐ، ܦܦܚܠܬܐ ܐܢܐ ܠܐ ܝܘܢ ܩܛܥܐ ܗܡܙܡܬܐ ܕܡܝܩܪܘܬܘܟ ܩܕ ܦܝܫܐ ܠܒܠܘܟ ܘܬܚܪܬ ܠܗ. ܐܢܐ ܒܥܝܢ ܟܠܢ، ܝܥܢܝ ܚܕ ܐܚܪܢܐ، ܩܨܐ ܐܚܪܢܐ ܓܙܘ ܡܠܘܐܐ ܕܓܠܝܘܢܘܬܐ، ܐܚܟܝ ܩܕ ܝܗܒܚ ܠܗ ܗܩܘܬܐ ܕܝܗ، ܐܢ ܝܗܒܬ ܠܝ ܦܣܣܐ ܥܕܢܐ ܕܡܢܝܚܬܐ ܝܠܗ، ܦܠܛܚ ܚܕ ܦܨܘܠܐ ܟܪܝܐ، ܚܪܬܐ ܕܥܪܚ ܬܡܡܚ ܚܪܒ ܐܗܐ ܢܘܩܙܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ، ܚܪܬܐ ܒܬ ܕܥܪܚ ܡܢܕܪܫ، ܦܘܫܘܢ ܥܡܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܕܥܪܚ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܬܪܒܝܝܐ ܘܓܠܝܘܢܝܐ ܘܣܦܪܐ ܡܝܩܪܐ ܐܟܕ ܡܘܪܕ. ܪܒܝ ܐܟܕ، ܩܕܡ ܡܢܝܚܬܐ ܒܠܟܐ ܕܗܘܐ ܠܗ ܚܕ ܩܛܥܬܐ ܡܢܝ ܩܐ ܗܡܙܡܬܘܟ، ܝܠܗ ܣܘܕܐ، ܝܠܗ حوار، ܡܢܗܘܪܐ ܝܬ ܗܘܐ ܒܘܬ ܒܘܩܪܐ ܕܝܝ، ܗܘ ܕܝܗܘܐ ܝܥܢܝ ܫܩܠܝܐ ܗܘܐ، التعامل، ܒܝܠ ܬܚܒܪܬܐ ܕܓܠܝܘܢܝ̈ܐ ܕܟܘܪܕܣܬܢ، نقابة صحفيي كردستان، ܘܓܠܝܘܢܝ̈ܐ ܘܟܬܘܒ̈ܐ ܘܐܡܪܚ ܝܘܕܥܝ̈ܐ ܕܥܡܢ، ܟܠܕܝܐ ܣܘܪܝܝܐ ܐܬܘܪܝܐ. ܡܘܕܝ ܝܠܗ ܝܗܒܠܬܐ ܬܚܒܪܬܐ ܝܢ ܡܘܩܪܒܬܐ ܩܐܠܝܗܝ، ܘܐܢܝ ܡܝܩܪ̈ܐ ܡܘܕܝ ܝܢܐ ܡܘܩܪܒܐ ܩܐ ܬܚܒܪܬܐ ܘܩܐ ܡܙܠܬܐ ܕܝܗ؟ ܕܠܐ ܫܟ، ܬܚܒܪܬܐ ܦܘܠܛܐ ܝܠܗ ܚܕ ܡܢܝܢܐ ܡܢ ܩܢܘܢ̈ܐ. ܐܢܐ ܩܢܘܢ̈ܐ ܝܢܐ ܩܐ ܡܩܪܒܬܐ ܕܚܠܡܬ ܩܐ ܐܢ ܕܝܢܐ ܦܠܚܐ ܓܘ ܕܐܗܐ ܡܫܛܚܐ. ܚܕ ܡܢܝܗܝ ܩܐ، ܝܥܢܝ، ܐܝܟ ܛܘܦܣܐ 2001، ܦܘܠܛ ܠܗ قانون دالتقاعد ܩܐ صحفيين. ܘܐܢ ܬܪܝ صحفيين، ܡܢܝܢܐ ܕصحفيين ܕܐܩܠܝܡܐ ܟܠܗ ܦܝܫ ܠܗ مشمولين ܕܐܗܐ قانون، ܝܗܘܐ 11 ܦܪ̈ܨܘܦܐ، ܡܢ ܓܘ ܕܐܢܐ 11 ܦܪ̈ܨܘܦܐ ܬܪܝ ܕܐܢܝ ܝܗܘܐ ܡܢ ܒܢܝ̈ ܐܘܡܬܢ. ܐܗܐ قانون ܗܠܒܬ ܗܠ 2014 ܣܒܒ ܚܕܟܡܐ ܥܠܬ̈ܐ ܐܩܢܘܡܝ̈ܐ، ܗܕܝܐ ܐܝܬܠܢ ܦܘܠܚܢܐ ܥܠܗ ܩܕ ܡܙܝܕܬܐ ܘܩܐ ܦܘܠܚܢܐ ܩܐ ܕܥܪ ܚܕܐ ܓܗܐ ܐܚܪܬܐ ܒܚܕ ܦܨܠܐ ܒܘܫ ܚܝܠܢܐ، ܡܣܒܒ ܐܝ ܟܡܝܘܬܐ ܕܙܘܙ̈ܐ ܫܩܠܝ ܗܘܘ ܠܗ ܐܢ ܕܝܢܐ ܫܪܝܐ ܓܘ ܕܐܘܐ ܫܘܠܐ، ܝܥܢܝ متقاعدين ܝܗܘܐ ܪܒܐ ܒܨܘܪܐ. ܨܦܝܝ ܪܒܝ ܡܝܩܪܐ، ܝܥܢܝ قانون تقاعد ܩܐ صحفيين ܝܗܘܐ ܐܝܟ صحفي سجل ܠܗ ܓܘ ܕܐܗܐ ܬܚܒܪܬܐ، ܐܦܢ ܠܐ ܗܘܐ ܗܘܐ مثلا ܝܥܢܝ موظف ܓܘ ܚܕ وزارة ܐܚܪܬܐ، ܓܘ ܚܕ دائرة ܐܚܪܬܐ ܕܚܘܟܡܐ؟ ܐܢ ܝܠܗ موظف ܓܘ دائرة ܕܚܘܟܡܐ، ܗܘ ܐܝܬ ܠܗ حق الاختيار ܒܝܠ ܚܕ ܡܢ ܕܐܢܝ ܬܪܝ. ܠܐ ܗܘܝܐ ܬܪܝ تقاعد ܫܩܠ، ܗܘ حق الاختيار. ܒܥܝ تقاعد ܕܗܝ وظيفة ܫܩܠ، ܝܢ ܒܥܝ ܫܩܠ ܕنقابة. اختيار ܕܝܗ ܠܚܕ ܡܢ ܕܐܢܝ ܬܪܝ ܒܬ ܗܘܝܐ. ܗܠܒܬ ܗܕܝܐ ܟܡܝܘܬܐ ܕܙܘܙ̈ܐ ܝܠܗ ܒܨܘܪܬܐ ܐܝܟ ܕܐܡܝܪܝ، ܦܠܚܚ ܩܐ ܡܙܝܕܬܗ ܘܩܐ ܡܕܥܪܬܗ ܒܚܕ ܦܨܠܐ ܒܘܫ ܓܡܝܪܐ ܗܘܐ، ܘܦܐܫ ܚܘܫܒܢܐ ܐܝܟ موظف ܗܡ. ܝܥܢܝ ܐܝܟ موظفين دولة، ܘدولة ܒܓܢܗ ܠܐ ܗܘ صندوق خاص، ܝܥܢܝ ܩܐ صحفيين، صندوق الدولة ܗܘ يتبنى ܐܝ عملية. ܪܒܐ ܨܦܝܝ. ܚܕ ܓܒܐ ܐܚܪܢܐ ܪܒܝ ܩܐ، ܝܥܢܝ ܩܐ ܗܢܓܘܬܐ، ܩܐ مزاح. ܝܥܢܝ طبعا ܠܐ ܝܠܗ ܫܪܪܐ، ܠܐ ܝܠܗ حقيقة، ܐܚܟܝ ܩܐ مزاح ܕܐܟܝ ܕܐܡܝܪܝ ܐܢܐ ܬܚܡܘܢܐ ܒܘܬ ܓܢܝ، ܝܥܢܝ ܐܢܐ ܗܕܝܐ 14 ܫܢ̈ܐ ܐܝܬ ܠܝ خدمة. ܩܡܘ ܠܐ ܪܒܝ؟ ܗܢܓܘܬܐ ܝܠܗ، ܝܥܢܝ مزاح ܝܠܗ. ܪܒܐ ܡܢ ܦܠܚ̈ܐ ܕܝܢ، ܝܥܢܝ ܠܐ ܒܥܝܢ ܬܚܪܢ ܫܡܢ̈ܐ، ܝܥܢܝ ܝܗܘܐ درجة مدير عام، ܝܗܘܐ ܫܩܝܠܐ مناصب ܓܘ، ܐܝܢܐ خدمة ܕܝܗ ܪܒܐ ܚܕܟܡܐ ܝܗܘܐ ܠܐ ܡܨܝ ܗܘܐ ܦܝܫܝ ܗܘܐ متقاعدين. ܐܢ ܠܐ ܗܘܝܐ ܗܘܐ خدمة ܕصحافة، إضافة ܥܒܕܚ ܗܘܐ ܠܗ ܩܐܠܗ ܘܝܕܥ ܠܢ. ܦܚܕ ܡܢܝܢܐ ܡܢ ܒܢܝ̈ ܐܘܡܬܢ ܫܩܝܠܐ ܝܢܐ ܝܘܬܪܢܐ ܪܒܐ ܡܢ ܕܐܗܐ ܫܘܠܐ ܕقانون التقاعد ܘقانون. ܪܒܝ ܐܝܟ ܕܐܡܝܪܝ ܩܡ ܝܩܪܘܬܘܟ ܝܗܘܐ من باب المزاح، ܘܐܢܐ ܦܪܨܘܦܐܝܬ ܓܘ ܚܩܠܐ ܕܓܠܝܘܢܘܬܐ، صحافة ܘܝܘܕܥܐ، ܗܪ ܓܢܝ ܒܓܢܝ ܠܐ ܒܥܝܢ ܦܠܛܢ تقاعد نهائيا ܗܠ ܝܘܡܐ ܐܚܪܝܐ ܒܚܝܠܐ ܕܐܠܗܐ. ܐܝܢ ܐܢ ܫܩܠܬ ܡܛܐ تقاعد 15 ܫܢ̈ܐ تقاعد ܡܨܬ ܫܩܠܬ، ܐܝܢܐ ܡܨܬ ܗܪ ܡܟܡܠܬ ܓܘ ܦܘܠܚܢܘܟ ܝܘܕܥܝܐ ܚܕ ܡܢܕܝ ܟܢܝܐ. ܡܪܝܐ ܡܢܬܐ، ܨܚܝܘܬܐ ܘܚܘܠܡܢܐ ܛܒܐ ܩܐ ܟܠܢ ܘܩܐ ܟܠ ܚܙܝܢ̈ܢ ܡܝܩܪ̈ܐ. ܠܐ ܬܚܡܢܚ ܡܠܘܐ التقاعد. ܩܢܘܢܐ ܕܬܪܝ ܕܙܘܬܐ، ܗܘ ܕܝܘܚ ܗܘܐ ܦܠܝܚܐ ܥܠܗ ܐܝܟ ܬܚܒܪܬܐ ܕܓܠܝܘܢܝ̈ܐ، ܝܗܘܐ قانون ܕܡܛܝܬܐ ܐܠ ܕܡܛܥܢܘܝܬ̈ܐ، قانون حصول المعلومات، وصول للمعلومة. ܝܗܘܐ ܒܫܢܬܐ 2013، قانون ܡܢܝܢܐ ܕ11 ܡܢ برلمان إقليمي، ܗܠܒܬ ܐܗܐ ܬܪܡܝܬܐ ܝܠܗ ܡܘܩܪܒܬܗ ܬܚܒܪܬܐ ܘܫܩܝܠܐ ܫܘܦܐ ܗܘܝܐ ܠܗ قانون. ܗܠ ܗܕܝܐ ܦܘܠܚܢܐ ܝܬ ܥܠܗ ܕܙܘܬܐ، ܐܝܬ ܚܕܟܡܐ ܒܨܘܪ̈ܝܬܐ ܩܕ ܠܐ ܝܠܗ ܟܡܝܠܐ ܡܢ ܙܕܩܐ ܕܟܠ ܚܕ ܓܠܝܘܢܪ ܐܝܟܐ ܕܐܙܠ طالب ܐܢ معلومات ܕܒܥܝ ܓܪܓ ܗܝ جهة ܝܗܒܐ ܠܗ، ܘܐܗܐ ܝܠܗ ܚܕ قانون، ܗܘ ܕܠܐ ܝܗܒܠ ܐܢ معلومات ܕܝܢܐ مطلوبة، ܐܢ ܠܐ ܝܢܐ ܓܘ قائمة، ܝܥܢܝ، أمنيات، ܫܝܢܝ̈ܐ. ܗܐ، ܡܢ ܗܩ ܕܓܢܗ ܝܠܗ، ܟܠ ܫܘܦܐ ܕܐܙܠ ܫܩܠ ܐܢ معلومات ܒܥܝ، ܐܝܟ ܓܠܝܘܢܝܐ ܩܕ ܡܨܐ ܟܬܒ ܠܕܗܘ ܡܠܘܐܐ ܕܒܥܝ ܟܬܒ. ܐܚܪܢܐ ܝܠܗ ܠܦܘܬ ܚܐܪܘܬܐ ܕܓܠܝܘܢܘܬܐ، حرية الصحافة. قانون ܬܠܝܬܝܐ ܘܗܘ قانون ܒܘܫ ܒܣܡܐ ܠܝ ܒܝܗ، ܘܕܝܘܚ ܫܘܬܦܢ̈ܐ ܓܘܗ ܕܝܠܗ ܦܠܝܛܐ، قانون 35، ܡܢܝܢܗ 35 ܝܠܗ ܕܫܢܬܐ 2007. ܗܠܒܬ ܐܗܐ ܩܢܘܢܐ ܓܠܝܘܢܝܐ. ܗܐ، ܐܗܐ ܩܢܘܢܐ ܪܒܝ ܝܗܒܠ ܗܩܘܬܐ ܕܓܠܝܘܢܝ̈ܐ ܓܘ ܡܩܪܒܬܐ ܕܪܥܝܢܐ، ܓܘ ܦܘܠܚܢܐ، ܘܠܝܬ ܠܗ ܗܝܟ ܓܒܐ ܕܚܠܨܐ ܥܠܗ ܝܢ ܦܝܫܝ ܕܪܝ ܓܘ ܕܘܣܟ ܒܣܒܒ ܕܪܥܝܢܐ ܘܬܚܡܢܝܬ̈ܐ. ܐܗܐ ܩܢܘܢ ܝܠܗ ܚܕ ܩܢܘܢ ܪܒܐ ܠܩܕܡܐ ܕܘܙܘܬܐ، ܘܝܠܗ، ܝܥܢܝ، ܓܘ ܡܕܢܚܐ ܟܠܢܐܝܬ ܠܝܬ ܦܠܝܛܐ ܕܚܕ ܩܢܘܢܐ، ܘܐܚܢܝ ܪܒܐ ܣܢܕܚ ܐܗܐ ܩܢܘܢܐ ܘܠܐ ܒܥܝܚ ܦܝܫ ܫܩܝܬܐ ܒܝܗ، ܫܘܚܠܦܐ ܥܒܝܕܐ ܒܝܗ، ܡܣܒܒ ܗܕܝܐ ܟܠ ܓܠܝܘܢܝܐ ܕܝܢ، ܐܝ ܣܒܒ ܗܘܐ، ܐܢ ܦܐܫ ܕܒܝܩܐ، ܐܚܢܝ ܒܐܘܪܚܐ ܕܐܗܐ ܩܢܘܢܐ ܠܐ ܩܒܠܚ ܠܗ ܐܗܐ ܫܘܠܐ ܘܡܫܕܪܚ محامي ܘܓܪܓ ܒܠܙܘܬܢ ܦܐܫ ܡܦܘܠܛܐ ܘܦܐܫ ܡܘܕܥܐ ܩܡܘܕܝ ܦܝܫܠܗ ܕܒܝܩܐ. ܘܐܚܢܝ ܐܝܬܠܢ ܬܫܪܪܐ ܟܠ ܐܫܬܐ ܝܪ̈ܚܐ ܪܒܝ. ܓܘ ܕܐܗܐ ܬܫܪܪܐ ܟܐ ܟܬܒܚ ܟܠ ܐܢ ܦܘܠܚܢ̈ܐ ܕܕܪܩܘܒܠ ܓܠܝܘܢܝ̈ܐ ܦܝܫܝ ܥܒܝܕܐ ܓܘ ܐܬܪܐ. ܟܠ ܐܫܬܐ ܝܪ̈ܚܐ ܟܐ ܦܝܫܝ ܓܡܝܥܐ ܐܝܟ ܚܕ ܬܫܪܪܐ ܒܠܫܢܐ ܕܟܘܪܕܝ، عربي، إنجليزي، ܘܦܐܫ ܡܦܘܠܐ ܠܐ ܒܠܚܘܕ ܓܘ ܐܬܪܐ ܘܩܐ ܕܐܢܝ ܓܒܢ̈ܐ ܕܫܘܠܛܢܐ ܘܓܒܢ̈ܐ ܕܫܘܬܐܣ̈ܐ ܕܐܝܬܢ، ܐܘܦ ܩܐ ܐܬܪ̈ܘܬܐ ܐܚܪ̈ܢܐ، ܩܐ قنصليات، ܩܐ IFJ ܕܝܘܚ ܐܚܢܝ ܗܕܡ̈ܐ ܓܘܗ، الاتحاد الدولي للصحفيين. ܐܗܐ ܝܠܗ ܡܚܙܝܐ ܩܕ ܟܡܐ ܡܨܝܚ ܕܝܗܒܚ ܦܪܣܬ ܩܐ ܚܐܪܘܬܐ ܕܓܠܝܘܢܝ̈ܐ ܩܕ ܡܨܝ ܦܠܚ. ܘܪܒܐ ܓܗ̈ܐ ܦܝܫܐ ܝܢܐ ܕܒܝܩܐ ܚܕܟܡܐ ܡܢ ܓܠܝܘܢܝ̈ܐ ܕܝܢ ܠܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܡܢ ܒܢܝ̈ ܐܘܡܬܢ، ܟܐ ܦܝܫܝ ܕܟܝܪܐ ܒܫܡܢ̈ܐ ܓܘ ܕܐܗܐ ܬܫܪܪܐ ܐܝܓܗ ܕܟܐ ܦܐܫ ܡܘܡܛܝܐ. ܚܠܦ ܐܠ ܚܕ ܥܕܢܐ ܦܝܫܠܗ ܕܒܝܩܐ، ܦܝܫܠܗ ܟܬܝܒܐ ܘܦܠܚ ܠܢ ܐܠܗ. ܗܘܪܡܙ، ܐܢܐ ܦܪܨܘܦܐܝܬ ܬܪܝ ܓܗ̈ܐ تهديد ܡܢ ܥܠܝܡ̈ܐ. ܒܢܝ̈ ܥܡܢ ܡܝܩܪܐ ܗܘܪܡܙ ܡܘܫܐ. ܫܡܢ̈ܐ ܪܒܐ ܝܢܐ ܓܘ ܕܐܢܐ ܬܫܪܪ̈ܐ ܗܝ، ܐܢܐ ܚܕ ܬܪܝ ܓܗ̈ܐ ܦܝܫܠܗ ܡܚ تهديد ܓܘ ܐܢܐ ܦܝܫܠܢ ܟܬܝܒܐ، ܦܝܫܠܗ ܟܬܝܒܐ ܐܢܐ، ܘܐܢ جهات معنية ܚܕܪܝ ܒܬܪ ܟܠ ܐܢ ܚܠܛܐ ܕܝܢܐ ܗܘܝܐ، إجراءات ܫܩܠܝ ܒܚܩܗ. ܗܠܒܬ ܐܢܐ ܩܢܘܢ̈ܐ ܐܝܬ ܠܗܘܢ ܚܕ ܐܢܢܩܝܘܬܐ ܩܐ ܓܠܝܘܢܪ̈ܐ ܩܕ ܡܨܐ ܓܘܓ، ܩܕ ܗܘܝ ܠܗ ܚܐܪܘܬܐ ܕܦܘܠܚܢܐ ܘܕܘܙܘܬܐ ܦܘܠܚܢܢ، ܒܕܐܗܐ ܩܢܘܢ ܠܐ ܗܘܝ ܗܘܐ ܠܐ ܡܨܚ ܦܠܛܚ ܗܘܐ ܬܫܪܪܐ ܟܠ ܐܫܬܐ ܝܪ̈ܚܐ ܐܡܪܚ ܐܢܐ مخالفات ܝܢܐ ضد الصحفيين. ܣܒܒ ܐܢܬ ܒܐܘܪܚܐ ܕܗܘ ܩܢܘܢܐ ܡܨܝܬ ܡܚܙܝܬ مخالفة ܕܐܝܬܢ ܥܠ صحفيين ܕܝܢ. ܪܒܐ ܨܦܝܝ. ܪܒܝ ܡܝܩܪܐ، ܩܕܡ ܕܡܫܢܢ ܠܚܩܠܐ ܐܚܪܢܐ ܗܘ ܕܝܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܒܘܬ ܬܚܒܪܬܐ ܕܓܠܝܘܢ̈ܐ ܕܟܘܪܕܣܬܢ، ܡܝܩܪܘܬܘܟ ܡܚܙܘܝܐ ܝܘܬ ܟܠܝܬܐ ܘܩܢܘܢ̈ܐ ܕܡܨܐ ܠܗ ܡܢܦܩܐ ܠܗܘܢ ܝܗܘܐ ܨܦܝܝ ܩܐ ܓܠܝܘܢܝ̈ܐ. ܒܪܩܘܒܠ ܐܗܐ، ܐܘܐ ܦܥܘܐ، فرع ܡܢ ܫܘܐܠܐ ܕܝܠܗ ܡܩܪܒܬܐ ܕܚܘܦܛ̈ܐ، ܣܝܡ̈ܐ، ܟܠܝܬܐ ܕܓܠܝܘܢܝ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܗܘܐ ܒܚܕ ܫܘܝܐ ܨܦܝܝ، ܐܦ ܐܢܝ ܡܨܝܢܐ ܕܫܩܠܝ ܫܘܦܐ ܓܘ ܚܘܦܛ̈ܐ ܕܐܗܐ ܬܚܒܪܬܐ؟ ܐܚܢܝ ܗܠܒܬ ܓܘ، ܐܝܟ ܬܚܒܪܬܐ ܝܠܗ ܚܕ ܥܝܢܐ ܕܓܫܩܐ ܐܠ ܟܠܗ ܫܘܬܐܣ̈ܐ ܕܝܘܕܥܐ ܓܘ ܐܩܠܝܡܐ. ܘܐܢ ܐܝܬܢ ܚܕ ܡܢܕܝ ܕܪܩܘܒܠ ܕܓܠܝܘܢܝ̈ܐ، ܟܐ ܦܠܚܐ ܩܕ ܡܨܝܐ ܡܕܪܣܐ ܠܗ ܘܫܪܝܐ ܠܗ. ܐܗܐ ܡܢ ܚܕ ܓܒܐ. ܓܒܐ ܬܪܝܢܐ، ܐܝܓܗ ܕܗܘܝ ܠܗ ܦܪܣܬ ܕܦܘܠܚܢܐ ܚܕܟܡܐ ܡܢ ܓܠܝܘܢܝ̈ܐ ܕܝܢ ܓܘ ܚܕܟܡܐ ܫܘܦܢ̈ܐ، ܟܐ ܡܨܝܐ ܗܘܝܐ ܗܝܪܢܬܐ ܬܚܒܪܬܢ. ܝܥܢܝ ܩܐ ܛܘܦܣܐ ܦܪܨܘܦܘܟ، ܐܝܓܗ ܕܐܝܬ ܗܘܐ ܠܢ ܡܓܠܬܐ ܕالصحفي ܕܦܠܛܐ ܗܘܐ، ܐܢܬ ܐܝܬ ܗܘܐ ܗܕܡܐ ܓܘ ܣܝܥܬܐ ܕܡܓܠܬܐ. ܩܪܘܝܢ ܗܕܡܐ ܕܣܝܥܬܐ ܘܩܐ ܟܡܐ ܥܕܢܐ ܐܝܬ ܗܘܐ ܓܘܗ. ܗܠܒܬ ܒܣܒܒ ܕܐܗܐ ܗܢܐ ܕܐܩܢܘܡܝܐ ܡܘܟܠܝܬܐ ܝܠܗ ܡܢ ܒܬܪ 2014. ܝܗܘܐ ܚܕ ܡܢ ܕܐܢ ܡܓܠ̈ܐ ܡܢܬܝܢ̈ܐ ܘܓܘܢܝ̈ܐ، ܘܐܝܬ ܗܘܐ ܠܗ ܚܕ ܩܠܐ ܒܕܘܙܘܬܐ ܘܫܘܦܐ ܓܘ ܪܒܐ ܫܘܦܢ̈ܐ. ܘܗܕܟܐ ܐܚܢܝ ܪܒܐ ܓܗ̈ܐ ܠܦܦ̈ܐ ܥܒܝܕܚ، ܝܥܢܝ ملفات ܥܒܝܕܚ ܐܠ ܕܓܠܝܘܢܘܬܐ ܣܘܪܝܝܬܐ. ܩܐ ܛܘܦܣܐ ܡܢܝܢܐ ܕ10 ܡܢ ܡܓܠܬܐ ܕالصحفي ܒܠܫܢܐ ܩܘܪܕܝܐ، ڕۆژنامەنووس ܐܡܪܝ ܠܗ. ܓܪܓ ܡܘܪܕܢܐ ܝܢ ܣܦܪܐ ܝܢ ܣܝܘܡܐ ܝܢ ܓܠܝܘܢܝܐ ܩܘܪܕܝܐ ܕܝܕܥ ܒܢܝ̈ ܐܘܡܬܢ ܬܫܥܝܬܐ ܕܓܠܝܘܢܘܬܐ، ܦܠܚܐ ܕܓܘ ܓܠܝܘܢܘܬܐ، ܪܥܝܢܐ ܘܬܚܡܢܝܬ̈ܐ ܕܓܠܝܘܢܪ̈ܐ ܡܘܕܝ ܝܢܐ، ܘܐܢܝ ܒܚܝܐ ܝܢܐ ܓܘ ܐܩܠܝܡܐ ܥܡ ܐܡܘܬ̈ܐ ܐܚܪ̈ܢܐ ܕܝܢܐ ܒܦܠܚܐ ܠܐܟܐ. ܕܘܙܘܬܐ ܚܕ ܠܦܦܐ ܒܘܫ ܙܘܕܐ ܡܢ 100 ܦܬܘܬ̈ܐ ܫܘܬܦܐ ܝܢܐ ܓܘܗ، ܒܘܫ ܙܘܕܐ ܡܢ 20 ܦܪ̈ܨܘܦܐ. ܟܠ ܚܕ ܝܗܒܐ ܠܗ ܪܥܝܢܐ ܘܬܚܡܢܝܬ̈ܗ. ܐܘܐ ܚܕ ܥܒܕܐ ܪܒܐ ܪܒܐ ܚܩܝܪܐ ܝܗܘܐ، ܒܣܝܡܐ ܝܗܘܐ. ܒܬܟܪܢ ܓܘ ܚܕ ܡܢ ܓܡܥܝܬ̈ܐ ܕܡܡ ܓܠܠ، ܓܘ ܚܕ ܫܘܦܐ، ܡܘܪܡܘ ܠܗ ܗܝ ܡܓܠܬܐ، ܐܡܝܪܐ ܝܠܗ ܚܙܝܡܘܢ ܡܘܕܝ ܝܢܐ ܥܒܕܐ ܓܘ ܐܪܒܝܠ، ܚܙܝ ܕܐܟܝ ܝܢܐ ܐܗܐ ܠܦܦܐ ܦܪܝܫܐ ܥܒܝܕܐ ܥܠ ܓܠܝܘܢܘܬܐ ܣܘܪܝܝܬܐ. ܝܥܢܝ ܪܒܐ ܨܦܝܝ ܘܚܕ ܫܠܡܐ ܕܚܘܒܐ ܘܐܝܩܪܐ ܩܐ ܕܐܢܝ ܡܝܩܪ̈ܐ ܕܝܢܐ ܥܒܝܕܐ ܐܗܐ ܫܘܠܐ. ܪܒܐ ܨܦܝܝ. ܘܐܠܗܐ ܡܢܚ ܠܗ ܡܡ ܓܠܠ ܘܟܠ ܐܢ ܣܢܕܢ̈ܐ ܕܦܘܠܚܢܐ ܓܠܝܘܢܝܐ، ܕܘܙܘܬܐ ܟܡܐ ܕܗܘܝܐ ܚܐܪܘܬܐ، ܦܘܠܚܢܐ ܓܠܝܘܢܝܐ ܟܐ ܐܙܠ ܠܩܕܡܐ. ܟܡܐ ܕܗܘܝ ܦܘܪܣܬ̈ܐ ܘܩܢܘܢ̈ܐ ܣܢܕܝ ܠܗ ܓܠܝܘܢܝܐ، ܕܠܐ ܫܟ ܓܠܝܘܢܘܬܐ ܟܐ ܐܙܠ ܠܩܕܡܐ. ܐܝܢܐ ܠܐ ܡܢܫܚ، ܐܝܬܢ ܥܣܩܘܝܬ̈ܐ، ܐܝܬܢ ܬܚܡܢܝܬ̈ܐ ܡܢ ܦܪ̈ܨܘܦܐ، ܡܢ ܚܕܟܡܐ ܦܠܚ̈ܐ ܓܘ ܚܕܟܡܐ ܫܘܬܐܣ̈ܐ ܕܐܬܪܐ، ܓܘ ܕܚܘܟܡܐ، ܒܠܟܐ ܕܠܐ ܝܢܐ ܒܕܗܘ ܫܘܝܐ ܕܐܢܢܩܝܘܬܐ ܕܓܠܝܘܢܝܐ، ܩܐ ܗܕܟ ܟܐ ܦܝܫܝ ܚܕ ܩܛܪܐ ܩܕܡܐ ܝܢ ܚܕ ܡܟܠܝܬܐ، ܘܐܝܢ ܐܚܢܝ ܟܠܝܗܝ ܣܓܠܢܚ ܠܗ ܘܡܨܠܝܚ ܠܗ ܓܘ ܕܐܘܐ ܬܫܪܪܐ، ܕܬܫܪܪܐ ܕܐܫܝܬܐ ܝܠܗ ܕܡܢܝܢܐ ܕ29، 30 ܬܫܪܪܐ ܐܚܢܝ ܦܠܘܛܚ ܩܕ ܡܚܙܘܝܚ ܟܠ ܐܢ مخالفات ܕܝܢܐ ܗܘܝܐ ܥܠ ܓܠܝܘܢܝܐ. ܪܒܐ ܨܦܝܝ ܪܒܝ، ܒܣܡܐ ܓܢܘܟܘܢ ܘܣܒܪܢ ܝܠܗ ܡܢܬܝܬܐ ܐܦ ܓܘ ܕܐܘܐ ܚܩܠܐ، ܡܫܢܢ ܠܚܕ ܚܩܠܐ ܐܚܪܢܐ ܠܦܘܬ ܡܐ ܕܡܘܢܗܪܝ ܓܘ ܥܘܬܕܐ، ܓܘ مقدمة، ܗܘ ܕܝܠܗ ܕܘܪܐ ܕܡܝܩܪܘܬܘܟ ܐܝܟ ܚܠܦ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܐܡܪܚ ܠܡܬܚܐ ܕܐܢܝ 10 ܫܢ̈ܐ ܒܠܟܐ ܒܙܘܕܐ ܐܚܪ̈ܝܐ. ܪܒܝ ܡܝܩܪܐ، ܐܢ ܒܩܪܢ ܒܘܬ ܦܠܛܐ ܘܚܘܦܛܐ ܕܚܘܝܕܐ، أكيد ܪܒܐ ܝܢܐ ܘܥܕܢܐ ܕܐܘܐ ܚܘܪܙܐ ܬܘܚܒܐ ܝܠܗ، محدد ܝܠܗ، ܘܐܝܬܠܢ ܫܘܐܠ̈ܐ ܐܚܪ̈ܢܐ. ܐܚܟܝ ܒܩܪܢ ܚܕ ܒܘܩܪܐ، ܝܥܢܝ، ܓܕܝܡܐ، مركز، ܘܒܗܝܒܝ ܕܗܘܐ ܚܕ ܦܘܢܝܐ أيضا مركز ومقتضب. ܡܘܕܝ ܝܗܘܐ ܗܝ ܐܓܪܬܐ ܕܡܨܐ ܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܕܡܩܪܒ ܠܗ ܥܠ ܫܘܝܐ ܕܣܦܪܘܬܐ ܘܡܪܕܘܬܐ ܓܘ ܡܨܥܕ ܒܢܝ̈ ܥܡܢ، ܕܝܠܢܐܝܬ ܘܓܘ ܡܨܥܐ ܥܝܪܩܝܐ ܓܘܢܐܝܬ، ܐܡܪܚ ܒܐܢܝ 10 ܫܢ̈ܐ ܐܚܪ̈ܝܐ. ܗܘ ܢܘܩܙܐ ܒܘܫ ܐܢܢܩܝܐ ܟܣܠܢ ܝܗܘܐ ܡܠܘܐܐ ܕܒܠܫܢܢ ܝܡܝܐ ܡܩܪܒܚ ܡܢܕܝܢ̈ܐ، ܐܢ ܩܐ ܓܘ ܒܢܝ̈ ܐܘܡܬܢ، ܐܢ ܩܐ ܐܡܘ̈ܬܐ ܐܚܪ̈ܢܐ. ܐܢܐ ܝܪܝܫܚ ܗܘܐ، ܐܢܐ ܘܪܒܝ ܪܘܢܕ ܦܘܠܘܣ، ܫܠܡܝ ܩܪܝ ܩܐܠܗ، ܝܠܗ ܡܝܩܪܐ ܪܒܝ ܪܘܢܕ، ܝܠܗ ܪܫܐ ܕܚܘܝܕܐ. ܝܪܝܫܚ ܗܘܐ ܩܕ ܪܒܐ ܓܗ̈ܐ ܣܦܪ̈ܐ ܕܝܢ ܝܫܘܬܦܝ ܗܘܘ ܒܥܒܕܘܝܬ̈ܐ ܕܝܗܝ، ܐܝܢܐ ܒܠܫܢ̈ܐ ܐܚܪ̈ܢܐ، ܠܐ ܒܠܫܢܐ ܝܡܝܐ. ܦܪܝܫܐܝܬ ܠܫܢܐ ܥܪܒܝܐ، ܗܠܒܬ ܒܣܒܒ ܕܙܠܘܡܝܐ ܕܝܠܗ ܗܘܝܐ ܠܥܡܐ ܕܝܢ ܕܠܐ ܝܢܐ ܝܗܒܐ ܦܪܣܬ ܩܕ ܠܫܢܐ ܩܪܝ ܗܘܘ ܗܠ ܘܐܗܐ ܐܦ ܡܚܕܘܪܐ ܪܒܝ ܐܝܬ ܠܗ ܡܥܒܕܢܘܬܐ، ܐܝܬ ܠܗ تأثير. ܐܝܢܐ ܐܚܢܝ ܡܢ ܝܘܡܐ ܩܕܡܝܐ، ܡܢ ܫܢܬܐ 2011، ܦܘܠܚܢܢ ܗܘܐ ܠܗ ܓܪܓ ܒܠܫܢܢ ܡܦܠܚܚ ܓܘ ܡܩܪܒܬܐ ܕܡܘܕܝ ܐܝܬܠܢ، ܐܢ ܝܠܗ ܫܘܥܝܬܐ، ܐܢ ܝܠܗ ܡܫܘܚܬܐ، ܐܢ ܝܠܗ ܡܘܕܝ ܡܠܘܐܐ ܐܚܪܢܐ ܗܘܐ، ܓܪܓ ܦܠܚܚ ܩܕ ܒܠܫܢܢ. ܐܘܦܢ ܗܘܐ ܗܘ ܠܫܢܐ ܥܝܕܝܐ ܕܝ ܦܐܫ ܡܘܦܠܚܐ ܓܘ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܦܣܘܥܬܐ ܩܕܡܝܬܐ ܕܡܕܥܪܚ ܠܗ ܡܦܠܚܝ ܠܫܢܢ. ܐܗܐ ܝܗܘܐ ܗܘ ܢܘܩܙܢ ܐܢܢܩܝܐ ܘܩܕܡܝܐ. ܒܕܘܙܘܬܐ ܣܢܕܚ ܗܘܐ ܩܐ ܟܠ ܚܕ ܕܡܩܪܒ ܡܢܕܝ ܒܠܫܢܢ ܝܡܝܐ. ܐܗܐ ܗܘܐ ܠܗ ܚܕ ܦܪܣܬ ܩܕ ܪܒܐ ܡܢ ܐܢܫ̈ܢ ܦܪܝܫܐܝܬ ܓܘ ܕܫܬܐ ܕܢܝܢܘܐ، ܒܬܪ 2003، ܐܝܓܗ ܕܗܘܐ ܠܗ ܦܘܠܚܢܐ ܥܠ ܕܐܗܐ ܫܘܝܐ، ܡܨܝ ܠܢ ܚܕ ܡܢܝܢܐ ܡܢ ܟܬܘܒ̈ܐ ܕܡܘܫܚܬ̈ܐ، ܚܕ ܡܢܝܢܐ ܡܢ ܐܢ ܕܟܬܒܝ ܫܘܥܝܬ̈ܐ، ܡܢ ܓܒ ܟܬܒܝ ܒܠܫܢܐ ܐܚܪܢܐ، ܩܡ ܠܗ ܒܟܬܒܐ ܒܠܫܢܢ ܝܡܝܐ. ܘܐܕܝܘܡ ܗܠܒܬ ܘܗܝܪܚ ܠܗ، ܣܢܕܚ ܠܗ، ܐܘܦܢ ܗܘܝ ܡܢܕܝܢ̈ܐ ܦܝܫܝ ܡܘܕܪܣܐ، ܩܕ ܡܨܠܝܚ ܠܗ ܓܘ ܡܓܠܢ، ܓܘ ܣܦܪܙܒܢܢ. ܝܬܚܪܢ ܐܢܐ ܩܕܡ 2011 ܐܝܓܗ ܕܐܙܠܚ ܗܘܐ ܓܘ ܒܓܕܕ ܩܐ ܛܘܦܣܐ. ܐܗܐ ܓܘܢܐܝܬ ܓܘ ܥܡܐ ܕܝܢ. ܐܝܓܗ ܕܐܙܠܚ ܗܘܐ ܠܒܓܕܕ، ܝܥܢܝ ܐܙܠܚ ܗܘܐ ܠܕܘܟܢ̈ܐ ܐܚܪ̈ܢܐ ܒܨܪܐ، ܐܝܓܗ ܕܗܘܝ ܗܘܐ مهرجانات، ܡܪܒܬ ܝܗܘܐ، ܝܢ ܟܠ مهرجان ܕܝܗܘܐ ܗܘܐ، ܫܪܟܚ ܗܘܐ، ܚܙܢ ܗܘܐ ܐܢܐ ܝܠ̈ܐ ܕܝܢ ܐܣܩܝ ܗܘܘ ܒܠܫܢܐ ܥܪܒܝܐ ܡܩܪܒܝ ܗܘܘ ܡܫܘܚܬܐ ܕܝܗܝ. ܗܠܒܬ ܐܗܐ ܠܐ ܝܠܗ ܡܩܪܒܐ ܚܕ ܡܢܕܝ، ܝܥܢܝ ܠܐ ܝܠܗ ܒܝܗܒܐ ܚܕ ܡܢܕܝ. ܐܚܘܢܘ̈ܬܢ ܥܪܒܝ̈ܐ ܝܢܐ ܪܒܐ ܠܩܕܡܐ ܓܘ ܟܬܒܬܐ ܕܡܫܘܚܬܐ. ܐܚܢܝ ܣܢܝܩܐ ܝܘܚ ܗܘܐ ܒܠܫܢܐ ܕܓܢܢ ܡܩܪܒܚ، ܣܒܒ ܐܓܪܬܢ ܗܘ ܡܢܕܝ ܩܕܡܝܐ ܓܪܓ ܒܠܫܢܘܟ ܗܘܐ، ܚܪܬܐ ܦܫܩܬ ܠܗ ܒܚܕ ܚܕܟܡܐ ܦܬܓܡ̈ܐ ܟܪܝܐ ܒܠܫܢܐ ܕܥܪܒܝܐ ܩܕ ܝܕܥܝ ܡܘܕܝ ܕܐܡܪܐ. ܐܗܐ ܟܠܫܬܐ ܫܘܠܐ ܒܥܝܐ ܗܘܐ ܠܗ، ܕܘܙܘܬܐ ܦܠܚ ܠܢ ܥܠܘܗ. ܦܪܝܫܐܝܬ ܐܢܐ ܘܪܒܝ ܪܘܢܕ ܘܗܕܡ̈ܐ ܕܚܘܝܕܐ ܐܢ ܕܝܗܘܐ ܓܘ ܣܝܥܬܐ، ܘܡܨܝ ܠܢ ܗܕܝܐ ܓܘ ܟܠ ܫܘܦܐ ܕܗܘܚ، ܐܢ ܓܘ ܥܡܐ ܕܝܢ، ܦܠܚܚ ܩܕ ܒܠܫܢܐ ܐܚܪܢܐ ܪܒܐ ܒܨܘܪܐ ܗܘܝ ܡܢܕܝܢ̈ܐ ܗܘܝ ܒܠܫܢܢ ܒܙܘܕܐ، ܘܓܘ ܟܡܐ ܐܢܢܩܝܐ ܝܠܗ ܚܕ ܥܐܕܐ ܗܘܝܐ ܝܠܗ، ܝܢ ܗܘܝܐ ܝܠܗ ܚܕ ܡܢܕܝ ܥܠ ܫܘܝܐ ܕܐܬܪܐ ܟܠܗ، ܝܢ ܐܬܪ̈ܘܬܐ ܐܚܪ̈ܢܐ ܫܘܬܘܦܐ ܝܢܐ، ܐܝܓܗ ܕܒܣܩܐ ܝܠܗ ܚܕ ܥܠ ܒܝܡܐ ܒܠܫܢܢ ܐܡܪܐ ܝܠܗ ܚܕ ܡܢܕܝ، ܚܪܬܐ ܚܕ ܘܪܩܐ ܒܝܗܒܚ ܩܬܝܗܝ ܩܕ ܐܗܐ ܡܘܕܝ ܝܗܘܐ. ܐܗܐ ܝܠܗ ܚܕ ܐܓܪܬܐ ܪܒܝ. ܐܓܪܬܐ ܬܪܝܢܝܬܐ ܕܘܙܘܬܐ، ܐܝܬ ܗܘܐ ܠܢ ܚܕ ܡܢܝܢܐ ܡܢ ܕܟܪ̈ܐ ܐܢܢܩܝ̈ܐ. ܡܘܪܕܢ ܓܪܓ ܗܘܝ ܐܢ ܠܩܕܡܐ ܩܐ ܚܡܝܬܐ ܕܐܢܐ ܕܟܪ̈ܐ ܕܐܢ. ܟܠ ܐܘܡܬܐ ܐܝܬ ܠܗ ܕܟܪ̈ܐ ܕܓܢܗ. ܚܕ ܡܢ ܕܐܢ ܕܟܪ̈ܐ ܝܘܡܐ ܕܓܠܝܘܢܘܬܐ، ܫܢܬܐܝܬ ܚܘܝܕܐ ܥܒܕ ܠܗ. ܚܕ 11. ܝܘܡܐ ܕܣܗܕ̈ܐ، ܫܒܥܐ ܒܛܒܚ. ܫܢܬܐܝܬ ܘܩܐ ܓܗܐ ܩܕܡܝܬܐ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܥܒܕ ܠܗ ܟܠܝܬܐ ܩܡ ܥܘܡܪ̈ܢܐ ܘܡܚܝܬܐ ܕܢܩܘܫܐ ܕܥܕܬܐ، 5 دقائق، ܘܫܢܬܐܝܬ ܦܐܫ ܥܒܝܕܐ ܐܗܐ ܡܢܕܝ، ܘܐܗܐ ܐܢܢܩܝܐ ܝܗܘܐ. ܚܙܐ ܠܢ ܓܒ̈ܐ، ܒܠܟܐ ܕܐܢ ܚܕ ܓܒܐ ܥܒܕ ܠܢ ܓܒ̈ܐ ܐܚܪ̈ܢܐ ܠܐ ܐܬܝ. ܐܝܢܐ ܐܡܝܪܗ ܐܢ ܐܚܬܘܢ ܚܘܝܕܐ ܥܒܕܝܬܘܢ، ܐܚܢܝ ܟܠܢ ܗܙܪ. ܝܠܗ ܚܕ ܫܘܬܐܣܐ ܓܘܢܝܐ، ܟܠ ܡܨܝ ܫܘܬܦ ܠܗ، ܗܘܝ ܒܣܝܡܐ، ܘܣܒܪܢ ܫܘܬܦܝ ܒܙܘܕܐ، ܘܠܐ ܒܠܚܘܕ ܗܘܝܐ ܓܘ ܚܕ ܫܘܦܐ ܐܗܐ ܡܢܕܝ، ܓܘ ܟܠܗ ܫܘܦܢ̈ܐ ܓܪܓ ܗܕܟܐ ܗܘܝ ܠܗ ܚܕ ܥܕܢܐ، ܚܕ ܟܠܝܬܐ، ܠܡܬܚܐ ܕ5 دقائق ܥܡ ܡܚܝܬܐ ܕܢܩܘܫܐ، ܐܝܩܪܐ ܩܐ ܕܐܢ ܣܗܕ̈ܐ ܕܝܗܒ ܠܗ ܚܝ̈ܐ ܡܛܠ ܙܕܩܐ ܕܐܘܡܬܢ. ܐܢܐ ܡܢܕܝܢ̈ܐ ܫܒܘܩ ܡܢ ܕܐܗܐ ܐܚܢܝ ܣܘܪܓܕܐ ܫܢܬܐܝܬ ܡܦܠܛܚ ܣܘܪܓܕܐ ܦܪܝܫܐ ܕܐܟܝܬܘ، ܕܐܝܬ ܓܘܗ ܚܕܟܡܐ ܥܒܕܘܝܬ̈ܐ ܕܚܘܝܕܐ، ܕܐܝܬ ܓܘܗ ܟܠܗ ܫܘܬܐܣܢ، ܟܠ ܚܕ ܣܝܩܘܡܐ ܕܝܠܗ ܫܘܬܐܣܐ، ܥܡ ܕܐܗܐ ܗܡܙܡܚ ܠܚܕܟܡܐ ܦܪ̈ܨܘܦܐ ܓܘ ܟܠ ܡܢܝܢܐ ܡܢ ܕܐܗܐ ܣܘܪܓܕܐ، ܥܡ ܕܐܗܐ ܟܠܗ ܡܚܙܝܚ ܩܕ ܚܕܟܡܐ ܕܟܪ̈ܐ ܐܢܢܩܝ̈ܐ ܕܝܢܐ ܥܠ ܫܘܝܐ ܕܬܒܝܠ. ܡܐܟ ܝܘܡܐ ܕܙܕܩܐ ܕܒܪܢܫܐ، ܙܕܩܐ ܕܠܫܢܐ ܓܘ ܬܒܝܠ، ܘܡܢܕܝܢ̈ܐ ܫܪܟܐ ܕܐܚܪ̈ܢܐ، ܐܢܐ ܟܠܗ ܦܝܫܝ ܕܟܝܪ̈ܐ، ܘܐܗܐ ܣܘܪܓܕܐ ܡܦܠܚ ܠܗ ܩܐ ܟܠܗ ܫܘܬܐܣ̈ܐ ܕܝܢ، ܩܕ ܚܕ ܡܢܕܝ ܗܘܐ ܩܡ ܥܝܢܐ ܡܘܕܝ ܒܥܝ ܡܢܗ، ܟܠ ܥܕܢܐ ܕܒܥܝ ܩܕ ܡܨܝ ܡܦܠܚܝ ܠܗ ܘܫܩܠܝ ܝܘܬܪܢܐ ܡܢܗ. ܪܒܐ ܨܦܝܝ. 10 ܫܢ̈ܐ، ܐܗܐ ܫܢܬܐ ܕ11 ܝܠܗ، ܐܚܢܝ ܐܗܐ ܣܘܪܓܕܐ ܝܘܚ ܐܡܝܢܐ ܒܦܠܛܐ. ܘܫܪܟܐ ܕܡܢܕܝܢ̈ܐ ܗܠܒܬ ܐܚܢܝ ܟܬܒ̈ܐ ܐܝܬܠܢ ܡܦܠܛܚ، ܬܪܝ ܡܓܠ̈ܐ ܕܠܐ ܝܢܐ ܡܦܠܛܐ ܚܕ ܣܦܪܘܬܐ، ܚܕ ܡܢ ܡܓܠ̈ܐ ܐܢܢܩܝ̈ܐ ܟܠ ܡܢܝܢܐ ܠܐ ܒܨܘܪܐ ܚܕ 40 50 ܟܬܒ̈ܐ ܫܪܟܝ ܓܘܗ. ܩܕܡܬܐ ܡܓܠ̈ܐ ܕܝ ܦܠܛܝ ܗܘܘ ܓܘ ܫܘܦܢ̈ܐ ܒܠܟܐ ܕܐܪܒܥܐ ܐܢܫ̈ܐ ܚܡܫܐ ܐܢܫ̈ܐ ܫܪܟܝ. ܐܚܢܝ ܡܓܠ̈ܐ ܕܝܢ ܒܘܫ ܙܘܕܐ ܡܢ 40 ܦܪ̈ܨܘܦܐ ܫܘܬܦܝ ܓܘܗ. ܐܢ ܝܠܗ ܣܦܪܘܬܐ ܘܐܢ ܝܠܗ ܣܦܪܐ ܣܘܪܝܝܐ ܐܕܝ ܢܦܩܐ ܡܢ ܒܓܕܕ. ܪܒܝ، ܐܢܐ ܒܚܫܒܢ ܦܪܨܘܦܐܝܬ، ܐܓܪܬܐ ܕܩܡ ܡܩܪܘ ܠܗ ܚܘܝܕܐ ܝܗܘܐ ܡܢܬܝܢܬܐ، ܝܗܘܐ ܛܒܬܐ ܘܝܗܘܐ ܡܢܬܝܢܬܐ، ܘܥܡܐ ܥܡ ܕܐܗܐ ܣܒܪܝ ܘܒܬ ܛܠܒܢ ܡܢܬܝܬܐ ܒܘܫ ܙܘܕܐ، ܘܓܘ ܕܐܗܐ ܣܪܢܐ، ܓܘ ܕܐܗܐ محور. ܐܚܢܢ ܐܕܝܘܡ ܝܘܡܐ ܝܘܚ ܒܫܢܬܐ 2022، ܥܠ ܫܘܝܐ ܕܐܬܪܐ ܕܒܝܬ ܢܗܪܝܢ، عراق، ܓܘܢܐܝܬ ܘܫܘܝܐ ܕܐܩܠܝܡܐ، ܐܝܬܠܢ ܚܕ ܡܢܝܢܐ ܡܢ ܫܘܬܐܣ̈ܐ ܐܣܝܪ̈ܐ ܒܠܫܢܐ ܣܘܪܝܝܐ. ܐܝܬܠܢ ܡܕܒܪܢܘܬܐ ܓܘܢܝܬܐ ܕܕܪܫܬܐ ܣܘܪܝܝܬܐ، المديرية العامة للدراسة السريانية، ܘܙܝܪܘܬܐ ܕܬܪܒܝܬܐ ܓܘ ܒܓܕܕ، ܓܘ ܚܘܟܡܐ ܥܝܪܩܝܐ. ܐܝܬܠܢ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ، ܘܙܝܪܘܬܐ ܕܬܪܒܝܬܐ. ܐܝܬܠܢ ܡܢܬܐ ܕܠܫܢܐ ܣܘܪܝܝܐ، قسم اللغة السريانية، ܓܘ ܒܝܬ ܨܘܒܐ ܕصلاح الدين ܒܐܪܒܝܠ. ܘܗܪ ܗܕܟ ܐܝܬܠܢ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ، ܝܠܗ ܚܕ ܣܗܡܐ ܡܢ ܝܘܕܥܐ ܪܘܫܡܝܐ ܕܕܘܠܬܐ ܕܥܝܪܩ، ܡܢ شبكة ܕܝܘܕܥܐ ܥܝܪܩܝܐ، ܐܝ ܕܐܗܐ ܚܘܪܙܐ ܝܠܗ ܓܘ ܕܐܗܐ ܐܬܝܪܝܬܐ. ܒܘܩܪܐ ܕܝܝ ܝܠܗ ܐܝܟ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝ̈ܐ، ܐܪܐ ܗܠ ܐܝܬ ܗܘܐ ܠܗ ܚܕ ܕܘܪܐ ܒܣܢܕܬܐ، ܝܢ ܐܡܪܚ ܒܫܬܐܣܬܐ ܕܐܢܝ ܫܘܬܐܣ̈ܐ ܕܩܡ ܬܚܪܢ ܠܗܘܢ، ܐܢ ܓܘ ܒܓܕܕ ܥܠ ܫܘܝܐ ܕܐܬܪܐ ܟܠܗ ܝܢ ܓܘ ܐܩܠܝܡܐ، ܐܦܢ ܒܟܪܝܘܬܐ ܪܒܝ ܩܕ ܗܘܐ ܠܢ ܦܪܣܬ ܩܐ ܚܕ ܒܘܩܪܐ ܐܚܪܢܐ ܩܕܡ ܕܚܬܡܚ. ܐܚܢܝ ܐܝܓܗ ܕܝܠܗ ܗܘܝܐ ܠܢ ܚܕ ܠܘܡܕܐ، ܝܢ ܗܘܝܐ ܝܠܗ ܚܕ ܥܕܥܐܕܐ، ܗܠܒܬ ܒܫܘܠܡ ܕܝ ܐܝܬܠܢ ܚܕܟܡܐ ܡܛܠܒ̈ܐ. ܐܢܐ ܡܛܠܒ̈ܐ ܟܬܒܚ ܠܗ ܐܝܟ ܢܘܩܙ̈ܐ ܐܢܢܩܝ̈ܐ ܘܡܡܛܝܚ ܠܗ ܩܐ ܕܐܢܝ ܫܘܦܢ̈ܐ ܕܝܢܐ ܡܫܬܐܠܢ̈ܐ ܥܠܝܗܝ. ܝܥܢܝ ܩܨܬ ܕܐܬܝܪܝܬܐ ܡܡܛܝܘܚ ܗܠ ܪܫܐ ܕܘܙܝܪ̈ܐ ܒܐܓܪܬܐ ܦܪܝܫܬܐ ܘܒܡܛܠܒ ܪܫܐ ܕܘܙܝܪ̈ܐ ܕܚܘܟܡܐ ܕܥܝܪܩ. ܐܬܪܐ، ܗܝ ܕܒܓܕܕ، ܘܟܠܢ ܐܝܟ sign ܓܪܝܫ ܥܠܝܗܝ ܫܡܢ̈ܐ ܘܡܩܪܘܒܚ ܩܕ ܐܗܐ ܡܛܠܒ ܕܝܢ ܝܠܗ. ܦܬܚܬܐ ܕܡܢܬܐ ܐܘ قسم سرياني ܓܘ ܐܪܒܝܠ، ܫܢܬܐ 2016 ܗܘܐ ܠܗ، ܐܚܢܝ ܡܢ ܫܢܬܐ 2012 ܐܗܐ ܫܘܠܐ ܦܠܝܚܚ ܥܠܗ ܘܦܠܚܚ ܗܘܐ ܘܓܪܓ ܦܐܫ ܦܬܝܚܐ. ܘܚܪܬܐ ܥܒܕ ܠܢ ܟܡܐ ܓܡܥܝܬ̈ܐ ܘܣܝܥܬ̈ܐ ܘܡܡܛܝܐ ܠܢ ܗܠ ܐܝܓܗ ܕܦܝܫ ܠܗ ܫܩܝܠܐ. ܟܠ ܫܘܠܐ ܪܒܝ ܐܢ ܠܐ ܦܠܚܬ ܥܠܗ، ܐܢ ܠܐ ܛܠܒܬ، ܠܐ ܡܛܐ ܠܐܝܕܘܟ. ܗܕܝܐ ܐܝܬܠܢ ܡܛܠܒ̈ܐ ܐܚܪ̈ܢܐ. ܩܐ ܛܘܦܣܐ ܗܕܝܐ ܒܥܝܚ أكاديمية ܕܠܫܢܐ ܦܬܚܚ ܓܘ ܐܪܒܝܠ. ܐܗܐ ܬܪܡܝܬܐ ܡܘܩܪܒܘܟ، ܡܘܟܡܠܘܟ ܟܠܢ. ܐܚܢܝ ܡܘܟܡܠܐ ܠܢ، ܚܪܬܐ ܐܚܘܢܘ̈ܬܢ ܬܘܪܟܡܢ ܕܐܡܪܝ ܐܚܘܢ، ܡܕܡ ܐܚܬܘܢ ܡܕܝܬܘܢ ܐܚܢܝ ܒܚܢ ܬܘܕܚ ܡܚܕܝܘܟܘܢ. ܗܘܐ ܠܗ ܟܡܐ ܓܡܥܝܬ̈ܐ ܐܚܢܝ ܘܐܢܝ ܕܐ ܩܕ ܗܘܝܐ ܚܕ ܚܝܠܐ ܩܐ ܕܐܗܐ ܫܘܠܐ. ܘܡܘܩܪܒܐ ܠܢ ܩܐ برلمان، ܘܡܘܩܪܒܚ ܩܐ ܪܫܢܘܬܐ ܩܐ مجلس وزراء. ܘܕܘܙܘܬܐ ܩܡ ܚܕ ܥܕܢܐ ܟܪܝܬܐ ܦܠܛ ܠܗ ܚܕ ܩܒܠܬܐ ܡܢ ܪܫܢܘܬܐ ܕܘܙܝܪܘܬܐ ܩܕ ܟܠܗ ܐܢ ܢܘܩܙ̈ܐ ܕܐܝܬܢ ܓܘ ܩܢܘܢܐ ܕܡܢܝܢܐ ܕܚܡܫܐ، ܕܝܠܗ ܒܘܬ ܙܕܩܐ ܕܐܡܘܬ̈ܐ ܕܝܢܐ ܒܚܝܐ ܓܘ ܕܐܗܐ ܐܬܪܐ، ܦܝܫܝ ܦܠܝܚܐ ܥܠܝܗܝ ܘܦܝܫܝ ܥܒܝܕܐ. ܚܕ ܡܢ ܕܐܢ ܢܘܩܙ̈ܐ ܕܐܝܬܢ ܓܘ ܕܐܗܐ ܩܢܘܢ ܡܢܝܢܐ ܕܚܡܫܐ ܝܠܗ ܦܬܚܬܐ ܕܐܟܕܝܡܝܐ ܕܠܫܢܐ ܣܘܪܝܝܐ. ܐܚܢܝ ܐܝܬܠܢ ܚܕ ܡܛܠܒ ܐܚܪܢܐ ܘܗܡܫܐ ܝܘܚ ܥܠܗ، ܒܥܝܚ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܣܘܪܝܝܬܐ ܗܘܝ ܠܢ ܕܘܙܝܪܘܬܐ ܕܒܓܕܕ، ܕܐܟܝ ܕܐܝܬܠܢ ܓܘ ܐܩܠܝܡܐ ܕܒܓܕܕ ܗܘܝ ܠܢ، ܐܝܢܐ ܫܘܦܐ ܕܝܗ ܗܘܝ ܓܘ ܒܓܕܝܕܐ. ܣܒܒ ܒܓܕܝܕܐ ܐܚܢܝ ܚܫܒܚ ܠܗ ܐܪܫܟܝܬܐ ܣܘܪܝܝܬܐ ܕܝܢ، ܐܪܫܟܝܬܐ ܕܡܪܕܘܬܐ ܣܘܪܝܝܬܐ. ܬܡܐ ܐܝܬܠܢ ܡܢܝܢܐ ܪܒܐ ܡܢ ܣܦܪ̈ܐ ܘܣܝܘܡ̈ܐ ܘܟܬܒ̈ܐ، ܘممكن ܫܩܠܚ ܝܘܬܪܢܐ ܚܕܟܡܐ ܡܢܝܗܝ ܦܠܚܝ ܓܘ ܕܐܗܐ ܫܘܬܐܣܐ. ܚܕ ܬܚܡܢܬܐ ܪܒܐ ܛܒܬܐ ܝܠܗ ܒܫܪܪܐ. ܘܐܗܐ ܟܡܐ ܥܕܢܐ ܐܚܢܝ ܡܘܩܪܒܚ ܘܡܡܛܝܐ ܗܘܐ ܠܢ ܩܐ وزير، ܐܝܓܗ ܕܝܗܘܐ عبد الأمير ܐܠܗܐ ܡܢܚ ܠܗ، ܢܚ ܠܗ، ܗܠܒܬ ܐܘܢ ܩܡ ܝܗܒܠ ܗܘܐ ܠܢ ܩܕ ܩܘܪܒܐ ܥܕܢܐ ܥܒܕ ܠܗ ܐܗܐ ܫܘܠܐ. ܐܝܢܐ ܐܘܢ ܩܡ ܫܚܠܦܝ ܠܗ ܕܒܓܕܕ ܗܡܫܐ ܫܘܠܛܢܐ ܠܐ ܝܠܗ، ܚܕܟܡܐ ܝܢܐ ܩܛܪ̈ܐ، ܓܘܓܐ ܘܩܛܪ̈ܐ، ܫܘܠܛܢܐ ܕܝܠܗ ܗܕܝܐ ܦܠܚܚ ܡܢ ܕܐܝܐ ܣܝܥܬܐ ܚܕܬܐ ܘܡܡܛܝ ܠܢ ܐܗܐ ܚܘܪܙܐ ܐܘܦ ܩܐ برلمان ܕعراق ܘبرلمان ܕܘܠ ܟܠܝܐ. ܝܥܢܝ ܐܚܢܝ ܓܪܓ ܟܠܫܚ. ܟܠ ܫܘܠܐ ܐܢ ܢܦܠܬ ܒܬܪܗ ܘܦܠܚܬ ܐܠܗ ܓܪܓ ܡܢ ܒܪܝܐ ܡܢܬܝܬܐ. ܐܝܬܠܢ ܣܒܪܐ ܐܘܦ ܓܘ ܕܐܗܐ ܗܘܝܐ ܠܢ ܡܢܬܝܬܐ. ܘܦܪܣ ܚܙܘܐ ܗܠܒܬ ܐܝܩܪܐ ܐܝܬܠܢ ܗܠܒܬ ܓܘ ܐܬܝܪܝܬܐ ܣܘܪܝܝܬܐ، ܐܝ ܕܝܠܗ ܓܘ ܓܪܕܐ ܕܐܬܝܪ̈ܝܬܐ ܟܠܗ ܥܝܪܩܝ̈ܐ، ܕܘܙܘܬܐ ܗܘܝ ܦܘܠܚܢܐ ܕܡܨܝܬܐ ܕܝܗ ܗܠ ܐܕܝܐ ܝܢܐ ܡܬܘܚܒܐ، ܡܣܒܒ ܗܠ ܐܕܝܐ ܟܠܢ ܝܕܥܚ ܐܚܢܝ ܠܐ ܝܠܗ ܦܠܝܛܐ موضوع ܕموازنة، ميزانية، ܐܝܢܐ ܡܢܕܪܫ ܒܛܠܒܐ ܝܘܢ ܡܢ ܟܠ ܐܢܝ ܕܝܢܐ ܒܚܙܝܐ ܝܢܐ ܗܕܝܐ، ܕܘܙܘܬܐ ܓܘ ܫܪܝܬܐ ܕܦܬܚܬܐ ܕܐܗܐ ܐܬܝܪܝܬܐ، ܪܒܐ ܚܘܪܙܐ ܐܬܐ ܗܘܐ ܠܗ ܩܐܠܗ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܒܬܟܪܢ، ܡܢ ܟܢܕܐ، ܡܢ ܐܘܣܬܪܠܝܐ، ܡܢ ܐܡܪܝܟܐ، ܡܢ ܝܘܪܘܦ، ܚܘܪܙܐ ܘܡܝܩܪ̈ܐ ܐܝܬ ܗܘܐ ܕܒܚ ܠܗ ܓܢܗ ܘܕܒܚ ܠܗ ܕܠܐ ܙܘܙ̈ܐ ܕܠܐ ܦܘܪܥܢܐ، ܡܘܩܪܒ ܠܗ ܚܘܪܙܐ. ܐܝܢܐ ܗܕܝܐ ܒܪܓܫܐ ܝܘܢ ܩܕ ܒܨܝܪܐ ܝܢܐ ܪܒܐ ܐܢܐ ܡܢܕܝܢ̈ܐ، ܣܒܪܝ ܝܠܗ ܩܕ ܡܢܕܪܫ ܕܥܪܝ ܘܟܠܫܝ ܩܐ ܕܐܗܐ ܫܘܠܐ، ܣܒܒ ܐܗܐ ܦܘܠܚܢܐ ܝܠܗ ܩܡ ܟܠ ܡܢܕܝ ܝܠܗ ܦܘܠܚܢܐ ܐܘܡܬܢܝܐ، ܩܡ ܗܘܐ ܦܘܠܚܢܐ ܕܩܢܝܬܐ ܙܘܙܢܝܬܐ ܝܢ ܚܕ ܡܢܕܝ، ܝܠܗ ܚܕ ܩܢܝܬܐ ܩܐܠܢ ܪܒܐ ܪܒܬܐ، ܣܒܒ ܐܗܐ ܐܬܝܪܝܬܐ ܐܬܪܝܐ ܝܠܗ ܗܠܒܬ ܡܡܛܘܝܐ ܕܐܓܪܬܘܟ ܩܐ ܒܢܝ̈ ܐܬܪܐ ܟܠܢܐܝܬ، ܘܐܝܓܗ ܕܝܠܗ ܗܘܝܐ ܥܠ ܒܙܘܕܐ ܡܢ ܚܕ ܫܘܦܐ ܒܝܗܒܐ ܝܠܗ ܩܐ ܐܘܣܬܪܠܝܐ، ܩܐ ܐܡܪܝܟܐ، ܩܐ ܝܘܪܘܦ، ܝܥܢܝ ܒܕܘܙܘܬܐ ܐܗܐ ܫܘܠܐ ܠܐ ܝܠܗ ܚܕܟܐ، ܐܢ ܒܥܝܚ ܗܝܪܚ ܘܣܢܕܚ ܓܪܓ ܗܘܚ ܗܝܪܢܐ ܘܣܢܕܢܐ، ܘܗܪ ܗܕܟ ܐܢ ܦܠܚ̈ܐ ܕܝܢܐ ܓܘ ܕܐܗܐ ܫܘܬܐܣܐ، ܣܒܪܝ ܠܐ ܗܘܝ تقليديين ܓܘ ܡܬܒܬܐ ܕܟܠ ܐܢ ܡܢܕܝܢ̈ܐ ܕܐܝܬ ܠܗ، ܚܘܫ ܥܕܢܐ ܗܘܝ ܟܠ ܡܢܕܝ ܗܘܝ ܡܬܘܚܒܐ، ܠܐ ܐܡܪܚ ܐܚܢܝ ܠܝܬ ܠܢ ܡܨܝܬ̈ܐ، ܐܝܬ ܠܢ ܡܨܝܬ̈ܐ، ܘܐܝܬ ܡܨܝܬ̈ܐ، ܒܕܐ ܡܨܝܬ̈ܐ ܕܐܝܬܢ ܓܪܓ ܗܕܟ ܗܘܚ ܚܕ ܣܩܠܐ ܡܚܙܝܚ، ܠܐ ܫܒܩܚ ܠܗ ܐܝܐ ܐܬܝܪܝܬܐ، ܐܢܫ̈ܐ ܪܒܐ ܠܐ ܓܫܩܝ ܥܠܗ، ܣܒܒ ܐܡܪܝ ܡܢܕܝܢ̈ܐ ܟܠܗ ܬܢܝܐ ܝܢܐ. ܬܢܝܬܐ ܠܐ ܝܠܗ ܚܕ ܡܢܕܝ ܟܝܢܝܐ ܝܠܗ ܓܘ ܟܠܗ ܐܬܝܪ̈ܝܬܐ ܐܚܪ̈ܢܐ ܙܐ ܬܢܝܬ̈ܐ ܗܘܝ، ܐܝܢܐ ܬܢܝܬܐ ܕܐ ܓܪܓ ܗܘܝ ܠܗ ܗܝ ܥܕܢܐ ܕܠܐ ܪܒܐ ܥܒܕܐ ܡܥܒܕܢܘܬܐ ܥܠ ܕܗܘ ܕܝܠܗ ܒܚܙܝܐ ܝܘܬ ܠܐ ܡܩܠܒ ܠܗ. ܐܚܪܢܐ ܪܒܝ ܡܝܩܪܐ، ܡܢܬܝܬܐ ܩܐ ܟܠܗ. ܒܣܝܡܐ ܪܒܝ ܡܝܩܪܐ، ܐܚܢܢ ܐܝܟ ܐܬܝܪܝܬܐ ܡܝܩܪܘܬܘܟ ܝܕܥܬ ܝܘܚ ܓܘ ܦܪܣܬܐ ܢܣܝܘܢܝܬܐ ܗܠ ܗܕܝܐ بث تجريبي، ܡܚܦܘܛܐ ܝܘܚ ܘܐܢܝ ܝܗܘܐ ܡܥܝܪ̈ܢܘܬܐ ملاحظات ܒܣܝܡ̈ܐ، ܒܚܝܠܐ ܕܐܠܗܐ ܡܚܦܛܚ ܩܕ ܩܢܚ ܚܕ ܝܘܬܪܢܐ ܡܢܝܗܝ. ܠܡܕܥܝܐ ܡܝܩܪܐ ܡܦܩܢܐ المخرج، ܐܢ ܐܝܬܠܢ ܦܝܫܐ ܚܕ 2، 3 دقيقة ܩܐ ܚܕ ܒܘܩܪܐ ܐܚܪܝܐ ܐܢ ܝܠܗ ܦܝܫܐ. ܡܨܥܬ ܣܦܪܘܬܐ ܘܡܪܕܘܬܐ ܪܒܝ، ܐܡܪܚ واقع شعب ܕܝܢ الأدبي والثقافي، ܠܐ ܒܥܝܢ ܒܩܪܢ ܒܘܬ ܦܠܛܐ ܘܢܨܚܢܐ إنجازات، ܟܐ ܚܙܝ ܠܗܘܢ ܐܢܫ̈ܐ. ܐܚܟܝ ܫܘܐܠܐ ܝܠܗ ܬܘܚܒܐ، محدد، ܘܡܐ ܛܒܐ ܡܐ ܫܦܝܪ ܐܢ ܡܨܬ ܗܘܐ ܦܘܢܝܐ ܟܪܝܐ. ܐܝܟܐ ܝܢܐ ܢܘܩܙ̈ܐ ܕܡܚܝܠܘܬܐ، مكامن الضعف، ܘܡܘܕܝ ܝܠܗ ܐܘܪܚܐ ܕܫܪܝܬܐ، المعالجة، ܓܘ واقع أدبي وثقافي ܕشعب ܕܝܢ؟ إنجازات ܐܝܬܢ، نتاجات ܐܝܬܢ، ܐܝܢܐ ܐܢ ܐܝܬܢ ܡܚܝܠܘܬܐ، ܙܒܘܢܘܬܐ، ܐܝܟܐ ܝܠܗ ܘܕܐܟܝ ܡܬܪܨܚ ܠܗ؟ ܕܘܙܘܬܐ، ܐܢܐ ܡܨܥܬ ܝܢܐ ܐܕܝܘܡ ܝܘܡܐ ܦܬܝܚܐ ܩܐ ܟܠ ܚܕ ܒܪܢܫܐ ܘܫܘܬܦܬܐ ܕܟܠܗ ܥܠܡܐ ܓܘܗ، ܚܕ ܚܕ ܓܗܐ ܡܚܙܘܝܐ ܝܠܗ ܚܕܟܡܐ ܡܚܝܠܘܬܐ ܓܘ ܚܕܟܡܐ ܡܢ ܡܢܕܝܢ̈ܢ، ܐܝܢܐ ܗܘ ܩܢܝܐ ܕܡܨܝܢܐ ܘܕܝ ܚܝܪܬܐ ܕܝܝ ܗܘܝܐ ܠܣܢܝܩܘܬܐ ܘܡܘܕܝ ܓܪܓ ܐܡܪ، ܗܠܒܬ ܡܘܒܝܢܐ ܝܢܐ ܐܢܐ. ܐܦܢ ܕܝܢܐ ܡܢܝܢܐ ܕܝܗ ܪܒܐ ܒܨܘܪܐ، ܐܝܢܐ ܐܝܬ ܠܗ ܫܘܦܐ ܪܒܐ ܚܝܠܢܐ، ܗܘܝ ܒܣܝܡܐ. ܠܐ ܡܨܢ ܚܕ ܫܡܐ ܘܬܪܝ، ܫܡܢ̈ܐ ܪܒܐ ܐܝܬܠܢ ܗܕܝܐ، ܘܒܕܘܙܘܬܐ ܒܟܬܒܐ ܝܢܐ ܡܢܕܝܢ̈ܐ ܪܒܐ ܪܒܐ ܚܝܠܢ̈ܐ ܨܦܝܝ. ܠܐ، ܐܢܐ ܡܢ ܗܕܐ ܗܡܙܡܬܝ ܐܢ ܐܝܬܢ ܢܘܩܙܐ ܕܡܚܝܠܘܬܐ، ܝܥܢܝ ܐܝܟܐ ܝܠܗ؟ ܡܚܝܠܘܬܐ ܐܝܟܐ ܝܠܗ ܪܒܝ؟ ܒܦܪܣܬܐ، ܒܛܒܥܬܐ؟ ܛܒܥܬܐ ܗܕܝܐ ܒܨܘܪܬܐ ܝܠܗ ܪܒܐ، ܥܠ ܫܘܝܐ ܣܒܒ ܐܩܢܘܡܝܐ، ܥܠ ܫܘܝܐ ܕܐܬܪܐ ܐܝܬܠܢ ܚܕ ܡܓܠܬܐ ܕܒܝܬ ܢܗܪܝܢ، ܟܘܟܒܐ ܕܒܝܬ ܢܗܪܝܢ ܦܠܛܐ ܝܠܗ ܡܢ ܕܗܘܟ، ܫܪܓܐ ܦܠܛܐ ܝܠܗ ܡܢ ܐܠܩܘܫ، ܘܐܝܬܠܢ ܐܚܢܝ ܬܪܝ ܡܓܠܢ ܦܠܘܛܚ، ܐܝܟ ܚܘܝܕܐ ܣܦܪܘܣܝܐ، ܡܢ ܕܘܙܘܬܐ ܡܓܠ̈ܐ ܐܚܪ̈ܢܐ ܠܐ ܝܘܚ ܒܚܙܝܐ ܗܕܝܐ، ܐܝܢܐ ܟܠܝܐ، ܡܣܒܒ ܐܩܢܘܡܝܐ ܕܐܩܠܝܡܐ ܘܕܐܬܪܐ، ܐܝܢܐ ܡܘܓܒܐ ܐܚܪܢܐ ܗܠܒܬ ܫܘܦܢ̈ܐ، مواقع، ܐܝܢܐ ܦܪܣܐ ܡܠܘܐܐ ܦܪܝܫܐ ܦܪܝܫܐ، ܫܩܠܐ ܝܢܐ ܫܘܦܐ ܐܦ ܐܢܝ. ܫܩܠܐ ܝܢܐ ܫܘܦܐ ܘܐܝܢܐ ܒܘܫ ܒܣܘܪܗܒܐ ܡܛܝܐ ܩܐ ܟܠ ܚܕ ܕܒܥܐ، ܐܚܟܝ تعليقات، ܬܚܡܢܝܬ̈ܐ، ܪܒܐ ܝܪܝܫܢ، ܩܕ ܣܢܝܩܐ ܝܢܐ ܠܟܠܝܬ̈ܐ ܒܘܫ ܒܣܝܡ̈ܐ، ܕܣܢܕܬܐ ܗܘܝ ܒܘܫ ܙܘܕܐ ܡܢ ܕܫܡܛܐ ܘܕܪܩܘܒܠܘܬܐ ܟܠܝܬܐ. ܝܥܢܝ ܗܘܐ نقد بناء ܐܝܟ ܕܐܡܪܚ. ܐܝܬܠܝ ܐܝܩܪܐ ܠܟܠ ܦܪܨܘܦܐ، ܠܟܠ ܪܥܝܢܐ، ܠܟܠ ܬܚܡܢܬܐ. ܐܝܢܐ ܐܝܓܗ ܕܝܠܗ ܒܟܬܒܐ ܚܕ ܡܢܕܝ ܓܪܓ ܬܚܡܢ ܠܐ ܝܠܗ ܩܐ ܓܢܗ ܒܟܬܒܐ، ܒܟܬܒܐ ܗܘܐ ܩܐ ܒܢܝܬܐ، ܠܐ ܩܐ ܥܠܡܐ. ܐܝܓܗ ܕܝܠܗ ܒܟܬܒܐ ܩܐ ܥܠܡܐ ܘܥܠܡܐ ܦܪܝܫܐ ܦܪܝܫܐ ܝܠܗ، ܗܘ ܕܒܢܝܢܐ ܒܘܫ ܛܒܐ ܝܠܗ ܡܢ ܗܘ ܕܬܠܚܬܐ. ܐܚܢܝ ܗܠ ܐܝܡܢ ܒܚܝܚ ܓܘ ܕܐܗܐ ܬܠܚܬܐ؟ ܐܚܪܢܐ، ܥܠܕܒܒܢ ܪܒܐ ܝܢܐ، ܐܢܐ ܝܡܪܢ ܗܡܫܐ ܥܠܕܒܒܢ ܪܒܐ ܝܢܐ، ܐܚܢܝ ܫܠܐ ܗܘܚ ܥܠܕܒܒܐ ܕܓܢܢ. ܟܠ ܡܢܕܝ ܒܣܝܡܐ ܕܚܙܚ ܠܗ ܓܪܓ ܗܘܚ ܗܝܪܢܐ ܘܣܢܕܢܐ ܐܠܗ. ܒܠܟܐ ܗܠ ܬܡܠ ܐܝܬ ܗܘܐ ܚܕ ܟܬܘܒܐ ܚܕ، ܝܗܘܐ ܡܢ ܚܕ ܪܥܝܢܐ ܡܪܝܡܢܐ، ܐܝܢܐ ܐܕܝܘܡ ܝܘܡܐ ܝܠܗ ܚܕ ܡܢܕܝ ܛܒܐ، ܐܢܐ ܒܣܢܕܢ ܠܗ ܐܕܝܘܡ ܝܘܡܐ ܩܕ ܡܨܚ ܒܢܚ ܚܕ ܡܢܕܝ ܒܘܫ ܨܦܝܝ. ܫܠܡܝ ܘܐܝܩܪܝ ܩܐ ܟܠܗ ܚܙܝܢ̈ܐ، ܫܠܡܝ ܘܐܝܩܪܝ ܩܐ ܟܠ ܚܕ ܟܬܒܐ ܡܝܘܩܪܐ ܕܡܝܩܪ ܩܢܝܐ ܕܝܗ. ܐܝܩܪܐ ܕܩܢܝܗ ܐܝܓܗ ܕܡܛܐ ܠܕܐܢ ܐܢܫ̈ܐ ܕܡܝܩܪܝ ܠܗ ܦܘܠܚܢܐ ܘܫܩܠܝ ܝܘܬܪܢܐ ܡܢܗ. ܫܠܡܝ ܘܐܝܩܪܝ ܩܐ ܕܐܢܝ ܒܣ ܒܚܕ ܬܚܡܢܬܐ ܙܥܘܪܬܐ ܟܐ ܟܬܒܝ، ܓܪܓ ܗܘܝ ܠܢ ܬܚܡܢܬܐ ܒܘܫ ܪܘܝܚܬܐ، ܘܝܕܥܚ ܩܐ ܡܘ ܝܘܚ ܒܟܬܒܐ، ܠܡܘ ܝܘܚ ܒܟܬܒܐ، ܘܟܡܐ ܝܠܗ ܦܝܕܐ ܕܐܝ ܟܬܒܬܐ ܕܝܘܚ ܒܟܬܒܐ، ܩܕ ܠܐ ܗܘܝܐ ܩܐ ܫܡܛܐ ܐܝܟ ܕܐܡܪܝ ܚܕ ܓܗܐ ܐܚܪܬܐ ܒܬܢܢ، ܗܘܝܐ ܩܐ ܒܢܝܢܐ ܘܡܢܬܝܬܐ ܩܐ ܟܠ ܚܕ ܕܐܝܬ ܠܗ ܡܨܝܬܐ، ܟܠ ܐܝܟܐ ܕܝܠܗ، ܗܘܐ ܗܝܪܢܐ ܕܐܘܡܬܢ، ܠܫܢܢ، ܡܪܕܘܬܢ، ܣܦܪܝܘܬܢ، ܐܝܢ ܝܠܗ ܗܝܝܘܬܢ ܟܠ ܐܝܟܐ ܕܝܘܚ. ܐܝܟܐ ܕܝܘܬ، ܐܝ ܗܝܝܘܬܘܟ ܝܠܗ ܐܬܪܘܟ، ܝܠܗ ܡܢܘܟ، ܐܝܢ ܡܚܙܝܐ ܠܘܟ ܐܢܬ ܡܢܝ ܝܘܬ، ܒܪܘܢܐ ܕܡܢܝ ܝܘܬ. ܠܐ ܒܣ ܚܩܪܚ ܒܬܫܥܝܬܐ. ܚܘܫ ܐܚܢܝ ܚܙܚ ܓܢܢ ܐܝܟܐ ܝܘܚ ܡܢ ܕܐܝܐ ܬܫܥܝܬܐ. ܐܕܝܘܡ ܬܫܥܝܬܐ ܝܠܗ ܐܚܢܝ. ܐܗܐ قائم، ܗܠ ܐܝܟܐ ܝܠܗ ܒܓܘܓܐ، ܟܡܐ ܝܠܗ ܒܓܘܓܐ، ܡܘ ܝܢܐ ܒܨܘܪܝܬ̈ܐ. ܠܐ ܒܫܡܛܐ ܓܫܩܚ ܒܝܗ. ܬܚܡܢܚ ܕܐܟܝ ܡܨܚ ܒܢܚ ܩܕ ܥܒܕܚ ܚܕ ܡܢܕܝ ܨܦܝܝ ܒܝܠ ܟܠܢ، ܘܟܠܢ ܗܘܚ ܗܝܪܢܐ ܕܐܘܕܠܐ ܩܐ ܡܢܬܝܬܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܐܚܢܢ ܡܛܝܚ ܠܚܘܬܡܐ ܕܐܗܐ ܚܠܩܬܐ. ܓܘܗ ܓܘܗ ܟܕ ܡܫܘܪܐ ܠܘܟ ܡܝܩܪܘܬܘܟ ܡܩܪܘܒܐ ܫܠܡܐ ܘܐܝܩܪܐ ܘܛܠܒܬܐ ܕܡܢܬܝܬܐ، ܡܛܘܡܐ ܫܦܝܪܐ ܬܡܡܬ ܠܗ ܓܘ ܡܡܠܠܐ ܐܚܪܝܐ ܩܕܡ ܕܚܬܡܚ، ܐܢ ܒܥܝܬ ܡܩܪܒܬ ܚܕ ܡܢܕܝ. ܚܕ ܓܗܐ ܐܚܪܬܐ ܒܐܡܪܢ، ܫܠܡܝ ܘܐܝܩܪܝ ܩܐ ܟܠܗ ܚܙܝܢ̈ܐ، ܘܗܘܝ ܣܢܕܢ̈ܐ ܕܟܠܗ ܐܢܐ ܡܨܥܬ ܕܐܝܬ ܠܢ ܝܘܕܥܝܐ، ܘܦܪܝܫܐܝܬ ܐܗܐ ܐܬܝܪܝܬܐ، ܟܠ ܚܕ ܕܐܝܬ ܠܗ ܡܨܝܬܐ، ܘܡܙܝܕܚ ܓܘܗ ܡܠܘܐܐ ܘܡܢܕܝܢ̈ܐ ܘܬܚܡܢܝܬ̈ܐ ܘܪܥܝܢܐ، ܘܐܝܬ ܠܝ ܣܒܪܐ ܐܘܦ ܐܬܝܪܝܬܐ ܟܠܫܐ ܩܕ ܓܡܥܐ ܚܕ ܡܓܘܒܝܐ ܡܢ ܡܪܕܢܐ ܕܝܢ، ܡܢ ܣܦܪܢ، ܡܢ ܣܝܘܡܢ، ܘܫܩܠܐ ܪܥܝܢܐ، ܫܩܠܐ ܬܚܡܢܝܬ̈ܐ، ܕܐܟܝ ܡܨܚ ܡܛܘܪܚ ܠܗ ܓܢܢ. ܪܒܐ ܓܗ̈ܐ ܒܠܟܐ ܕܐܡܘ̈ܬܐ ܙܥܘܪ̈ܐ ܟܐ ܡܨܝ ܡܩܪܒܝ ܚܕܟܡܐ ܛܘܦܣ̈ܐ ܝܗܘܝ ܒܘܫ ܚܝܠܢ̈ܐ ܡܢ ܕܐܢ ܐܡܘ̈ܬܐ ܓܘܪ̈ܐ ܘܐܢܝ ܫܩܠܝ ܦܝܕܐ ܡܢܗ. ܠܗܕܟ ܠܐ ܓܫܩܚ ܒܓܢܢ ܝܘܚ ܚܕܟܐ، ܒܠܟܐ ܕܒܕܐܗܐ ܚܕܟܐ ܡܨܚ ܡܩܪܒܚ ܚܕ ܡܢܕܝ ܪܒܐ ܓܘܪܐ ܘܡܨܚ ܥܒܕܚ ܚܕ ܚܠܡܬ ܪܒܐ ܓܘܪܬܐ ܩܐ ܒܢܝ̈ ܥܡܢ، ܩܐ ܒܢܝ̈ ܐܘܡܬܢ ܘܩܐ ܒܢܝ̈ ܐܬܪܐ ܟܠܢܐܝܬ. ܪܒܐ ܕܘܣ ܪܒܝ ܡܝܩܪܐ، ܝܥܢܝ ܡܫܝܚܘܬܐ، المقياس ܠܐ ܝܠܗ ܒܡܢܝܢܐ، ܐܠܐ ܝܠܗ ܒܝܗܒܠܬܐ، بعطاء، ܒܦܐܪܐ، بثمار. ܪܒܐ ܕܘܣ ܪܒܝ. ܗܘܝܬ ܪܒܐ ܒܣܝܡܐ ܪܒܐ ܩܬܘܟܘܢ ܘܩܐ ܕܐܗܐ ܦܪܣܬ ܕܝܗܒܠܘܟܘܢ ܕܡܩܪܒܢ ܩܐܠܘܟܘܢ. ܪܒܐ ܨܦܝܝ ܪܒܝ، ܗܘܝܬ ܒܣܝܡܐ ܪܒܐ. ܡܢܕܝ ܐܚܪܢܐ ܡܚܘܒܐ ܩܕܡ ܕܚܬܡܚ؟ ܒܫܘܠܡ ܗܡܙܡܝܬܝ ܛܥܢܢ ܡܢܬܐ ܕܟܠ ܐܢܝ ܕܩܡ ܣܢܕܝ ܠܝ ܗܕܝܐ ܓܘ ܡܩܪܒܬܐ ܕܐܗܐ ܡܢܕܝܢ̈ܐ ܕܐܝܬ ܗܘܐ ܠܝ ܓܘ ܕܐܘܐ ܚܘܪܙܐ، ܘܐܝܬ ܠܝ ܫܘܟܢܐ ܕܡܩܪܒܢ ܩܐ ܡܝܩܪܘܬܘܟ ܘܩܐ ܗܕܡ̈ܐ ܕܐܗܐ ܚܘܪܙܐ ܡܢ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܐܝ ܕܝܠܗ ܡܢܝܢܐ ܐܚܪܝܐ ܡܓܠܬܐ ܕܣܦܪܘܬܐ، ܗܘܝܬ ܒܣܝܡܐ ܪܒܝ، ܘܡܢܝܢܐ ܐܚܪܝܐ ܕܡܓܠܬܐ ܕܣܦܪܐ ܣܘܪܝܝܐ، الكاتب السرياني، ܘܣܘܪܓܕܢ ܕܐܫܝܬܐ، ܟܬܘܒܐ ܣܘܪܝܝܐ، ܡܢܝܢܐ ܐܚܪܝܐ. ܘܐܗܐ ܣܘܪܓܕܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܫܢܬܝܐ ܟܐ ܦܠܛ ܒܝܪܚܐ ܕܢܝܣܢ ܓܘ ܥܐܕܐ ܕܐܟܝܬܘ. ܡܢܬܝܬܐ ܩܐ ܟܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܝܢܐ ܫܘܟܢ̈ܐ ܣܦܪ̈ܝܐ ܘܡܪܕܘܬܢܝ̈ܐ ܛܒ̈ܐ ܘܒܣܝܡ̈ܐ، ܗܘܝܬ ܪܒܐ ܒܣܝܡܐ ܪܒܝ، ܗܕܟܐ ܦܝܫܐ ܝܠܗ ܩܘܒܠܛܝܒܘܬܐ ܥܦܝܦܬܐ، شكر مضاعف. ܩܘܒܠܛܝܒܘܬܐ ܩܕܡܝܬܐ ܕܗܕܪܘܟ ܥܡܢ ܩܡ ܝܗܒܬ ܠܢ ܐܗܐ ܐܝܩܪܐ ܕܗܘܬ ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܘܩܘܒܠܛܝܒܘܬܐ ܕܬܪܝ ܩܐ ܕܐܢܝ ܣܝܡ̈ܐ ܘܦܠܛ̈ܐ ܕܚܘܝܕܐ. ܗܘܝܬ ܪܒܐ ܒܣܝܡܐ ܪܒܝ ܡܝܩܪܐ. ܚܙܝܢ̈ܐ ܡܝܩܪ̈ܐ، ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܕܦܝܫ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.